YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိမ့်ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကဆက်သွယ်ဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နှင့်ငွေဒဏ်သိန်း30နှစ်ရက်လုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာဒီမဲ့နော်နေရှိတဲ့ရတသလားစံဝဲထဲမှာလေရှင်ရဲ့ပထွေးပိုးဟာတရားအငိတ်ဝင်ကနေကြပြီစီပလင်းကလည်းကြွက်တိုးလို့ပုတ်လို့ပက်လက်ကိုလမ်းလို့အဲ့ဒါဒီများနော်သူနဲ့မဆိုင်တဲ့လို့နေနိုင်တယ်ကျွန်မသိအော်တာပဲကဲကဲကဲမတော်စင်ခုရောက်ကြွားကိုချစ်လို့ယူခဲ့တာပဲလားအဲ့တော့နားစရာရှိရင်လွမ်းစရာလေးနဲ့ဖြေဖို့အဲ့တော့စဉ်းစားတည့်ရက်တန်ပြီးညက်တန်ပြီးပြီးရတိပြရပြန်လာခဲ့တို့စီစဉ်ပြီးမယ်လေမလိုပါဘူးဦးလေးရဲ့တည့်ရက်နဲ့ရမလိုပါဘူးကျမဒင်းကို꽈ခြင်းနေတာကြာပြီဒီရုံးကိုကျမမနာအားလို့ဟိုဒီကိစ္စချစ်ချင်းဆုံးပြလို့ရတယ်မလားအခုပဲ꽈ပေးလိုက်ပါဦးလေးရဲ့ကဲကောင်းပြီလေအဲ့တော့ကိုကံကောင်းကိုဘာကြောင့်꽈ခြင်းရတယ်ဆိုရင်အကြောင်းပြချက်ကိုပြုတ်ခိုင်လုံအောင်ပြုတ်အဲ့တော့သူစဉ်းစားမယ်ပြီးတော့ဆုံးဖြတ်ပေးမှာပါခဲ့အော်မလီတော်ခိုင်လုံအောင်ပြောအောင်မရှင်းနေတဲ့ဥစ္စာကိုဒီလောက်တောက်နေတဲ့ကိစ္စကိုကျမခိုင်လုံဘာကြီးများထပြောအောင်မှာလေကျွန်တော်လည်းဆိုအဲ့ဒီအရေးတောက်တာတစ်ခုရင်းနေရတော့လေမပြည့်စုံဘူးပါအော်သူကလင်းဝတ်တရားပြက်ွက်သလားဒါမှမဟုတ်အိမ်တော်ကြီးချိုးဖောက်သွားတယ်ဒီထက်ဆိုးတယ်နော်ကျမပြောပြမယ်ရှင်နားထောင်ကြည့်ဆရာမရှင်ကကဲရမဟုတ်ဘူးရကဲလာနေနေဗျာဘဇက်ကရွှေရွှေရွှေပြောစိတ်တွေရှော့နေနေဘယ်လာဖို့တော့မှာလဲလူငယ်တွေပဲဗျာဒီလောက်တော့ခွတ်လွတ်လိုက်ပါဟုတ်သေးဘူးဆရာမကျိုးလို့လေလူကြီးဖြစ်လာလူငယ်ဘဝကိုကျော်လာတာပဲဟမ်လူကြီးတို့ပြောစုဖြစ်ကြတာပေါ့လူငယ်ဘဝကိုဖြတ်လာကျုပ်တို့လူငယ်ဘဝတုန်းကဒီရတုဆိုတာကိုဟမ်ဒီလေးကျိုးဆိုတာကိုခစ်ဆန်းဆိုတာကိုလေးလုံးတက်ဆိုတာစော်မမစော်ကားပဲကိုလိုကိုလိုတက်ကောင်းအောင်လုပ်လူငယ်တွေမှာလည်းကောင်းတာတွေရှိပါတယ်ဗျာဘတော့ပွင့်တဲ့ကမော်တော်လိုပဲဟိုပြည်သူချင်းရင်ကပီးတင်လိမ့်မယ်တဲ့โยโย่ไม่ลุ้นเนี่ยหรออมตะอี้จี้ได้เฉิงกูหยอดลาไปแมกกาซีนตะมาดิตรีทาสาภะปิสะโหสกาเนฮอดลุไต่ฉะไล่ตะฮะสาเปซิสิสาเปตั่นน่ะเยโหเฉิงจาเนาะอี้เมียอภัญญาโหลุโซไล่ดีลุไต่เยโหลเมียดาริจาเนลุเนี่ยหอดมาเอแมกกาซีนอ่ะเนาะแมกกาซีนเนี่ยดูเอาเยခင်ဗျားမဂ္ဂဇင်းတွေကိုဝေဖန်နေတာလားဟုတ်ပြီဝေဖန်ရင်းနဲ့တိုးတက်မှုဆိုတာဓာတ်ရိုက်အချိုးကျတယ်ဆိုတော့ခင်ဗျားညင်းမလားဒါမဲ့ကျုပ်ကလည်းဆရာမခင်ဗျားကျုပ်ကပြန်မေးအခုဒီဝေဖန်ရင်းဆရာစစ်စစ်ဆိုတာဘယ်သူလဲဗျာကပြောမှတ်ထားခြင်းဟောဘယ်ဝေဖန်ရင်းဆရာကြောင့်
မြန်မာစာပေကြီးတိုးတက်သွားတယ်ဆရာမရှင်းပြောပြကြိုက်သွားပြီခင်ဗျားသဘောတရားတွေသိကြိုက်သွားပြီအဲ့ဒီတော့ခင်ဗျားနဲ့ကျုပ်ဆက်လက်ဆွေးနွေးလို့ရပြီကဲကြားလိုက်ဒီအင်းကလည်းလိုးနေတယ်နော်ခင်ဗျားကပြောလို့ကောင်းတယ်ဒီကောင်လည်းတော့ထပ်အချိန်ရှိနေတယ်ကျုပ်ရတယ်အတေးကြီးရစီလျှော့စားတာကောင်းပါလေမမကြီးရေကျမ်းမကြီးနဲ့ညီညွတ်တာပေါ့အမေလျှော့ရတာလေညားနေပါပြီတော့စီလျှော့อ่ะရေလျှော့อ่ะထင်းလျှော့อ่ะလေချိုးစံတော့လည်းဘုမကောင်းလားစီလျှော့စားရဲဆိုတာသွေးလို့ရောပါမချုပ်ဘူးတော့ကြီးညာထားသေးတယ်လေအမေစီလျှော့ထားဖို့ဒါကြီးညာကြတာနော်အရက်လျှော့တော့ဖို့ကြတော့ဘယ်သူမှမကြီးညာကြဒါကြောင့်မလို့လေအထဲကရစ်ထုတ်ကြီးကိုကြည့်ပါလားတနေ့တနေ့ပူဆုံးလာတယ်လို့ဟုတ်ပါဟုတ်ပါဘုန်းကြီးဆရာပါအဲ့ဒါတော့ကျွန်တော်ကမကြိုက်ဘူးဗျာခင်ဗျားကိုကျွန်တော်ကဒါကိုကန်းခွက်တာတော့မဟုတ်ဘူးကျွန်တော်မထောက်ခံတယ်ဒါနဲ့ကျွန်တော်ပြောတာလည်းကျွန်တော်မှန်လို့ကျွန်တော်ထင်တယ်ခင်ဗျားကလည်းခင်ဗျားပြောတာကလည်းမှန်လို့တယ်အဲ့တော့ကျွန်တော်တို့ဒိုင်းကြီးချက်တော့လို့ဗျာဟာဒိုင်းလူကြီးဟာအစားပြေးဒိုင်းလူကြီးသာပြီကျေလူကြီးမပြောနဲ့ဟာဦးသာပြီဖခင်ကြီးနေရာသာပြီမိခင်ကြီးနေရာကြပြတ်တမူကြီးနေရာလူနေကြရတယ်ခင်ဗျားသိတာနဲ့ဗျာဆရာမလူပဲမဟုတ်ပါဘူးကျွန်တော်ပြောပြချာလှူပေးတာဗျာလူကဲတီးပါလေဟာဒီနာမည်နဲ့ကကျွန်တော်မဟုတ်ပါဘူးပြန်ယူသွားပါအဒီနာမည်နဲ့ကကျွန်တော်ဟုတ်ပါပြန်ကုန်တာချက်ပေးတာပေါ့ဗျာဒါလူတာမဟုတ်ဘူးအဲကျွန်တော်ကဒီနာမည်တစ်ခုကိုဖြစ်အောင်ဘယ်လောက်လိုရတယ်လဲအဲ့ဒီနာမည်တစ်လုံးကိုတော့ခင်ရရာထင်းသိမ်းကိုလိုမယ်ထင်းသိမ်းကဲကိုကန်ကောင်သူများကိုကြီးထင်းနေနဲ့နော်ရှင့်ကိုရှင်လည်းထင်းအောင်မခေါင်းကမီးပေါ်တဲ့ရောက်နေပြီတကယ်အရက်ဖြစ်တောက်လိုက်မှရင်လေတိတ်ခါကုန်မရှိတော့ဘူးအေးဘယ်ဝါ။အော်ဒီလား။ဒီမှာအစင်ပြေသူကိုနေနေတာ။ဘယ်ဝါလားအော်။ဟုတ်တော့ရှင်းမိမလေ။ဟမ်။မင်းကမိမ။ဟာမင်းကမိမဆိုမင်းငါနေမှာရှိရမှာ။မင်းနဲ့မင်းကသူများနေမှာရောက်နေတယ်။အဲ့ဒါမင်းပြောတယ်။ဒုက္ခပါပဲကိုကန်ကောင်းရဲ့။ကျမရှင်နဲ့အတူတူဒီလိုလားလေ။ရှင်မူးနေပြီလား။ရှင်အုံနောက်နေမှုတ်တက်ကုန်ပြီလား။ပြောစမ်းပါဦး။ကျေဆိုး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 မပြောနဲ့ငါဘယ်နှခွက်တော့ငါမမူငါအားလုံးငါအဲ့မဲ့အဲ့လိုအေးချော်တာငါမှတ်မိတယ်ဘယ်ဘာလို့လဲဘူးသွားပါဟာရှင်းနေတူတူဒီလိုလာလာပါလို့ဘယ်နှခါပြောရမလဲကိုကကောင်းရဲ့ဟာတို့ရပါလေခင်းနေသူများအိမ်လာပြီးတော့အေးချင်နေမင်းငါရောင်းနေမင်းပါလားဟဲ့အတန်ကစာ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 နဲ့ရှင်နဲ့ကျမအောင်မလူပါွားလည်းမတော်စီရဲ့မတော်စီပါလေကိုဝင်းနဲ့ဆိတ်လျှော့လိုက်ပါမတော်စီရဲ့အသေးမေမရှိတာမမြည်ရဲ့ဒီအရေပါစားထဲဝင်နေအားလုံးကိုမဲရော်တာပဲဒင်းကဒါကတော့မတော်စီရဲ့ဒီရမူးလို့တတိမေပါခုလည်းပါဟုတ်ဘာလို့ဦးလည်းတော့သူ့ဘက်ကရှင်းနေလိုက်နေကြတာဟုတ်ဒီဦးလည်းမပြောဘူးလေဟိုတတိမေရဲ့ဆိုတာမတော်စီကိုစော်ရတာလည်းမဟုတ်ဘူးအိမ်လုံးချုပ်ဖို့တော့လည်းမဟုတ်ဘူးလေဟုတ်တော့ဒီလောက်တသက်လုံးပေါင်းသိလာတဲ့မိန်းမကမှတ်မိဘူးတလားစော်ရတာမဟုတ်ဘူးလားပြောသမှာမကျွန်တော်ဘူးလို့မိရသွားတာဆရာကျွန်တော်ဘူးပြီးတော့မိကျွန်တော်ဘူးပြီးတော့အဲဘူးပြီးတော့ဒီအဲ့တော့ကျွန်တော်သူ့ကိုတောင်းပါနဲ့အချိန်ကတော်တော်များပြီဆရာဒါဒီမိမကမောင်းပြောလို့ဆိုတော့တက်တက်ခွေစင်းလာပြီရှင်းပြီတော့ဘူးလို့တောင်းတယ်ပို့လို့တောင်းတယ်နော်ဘူးလို့မိရလေဘာဘူးလို့မိရလေရှင်းဘူးမဲ့မိရကြထပ်မပြောတော့ဘူးလားဟမ်ရှင်းဘူးမဲ့မိရလေဘူးကတည်းမတော်နေဟုတ်တယ်ဥမာလေပြီးပါပြီပြောဟုတ်လားမင်းမမမိတာပြောလာမင်းဟောမင်းဒီမဲ့ဟာဒီပိုက်ကြီးကိုသေးကတော့တယ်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 Thank you.
ตั้งแต่กันแล้วเบี้ยหอมเลยจุ๊บเลยพังกันแล้วไปอยู่เลยไม่ยามมึงกูรู้เลยเบี้ยหอมมียามมึงกูรู้เลยถ้าพังกันเอาเดี๋ยวจะช่วยเอามาเบี้ยหอมเลยจุ๊บเลยพังกันแล้วไปอยู่เลยไม่ยามมึงกูรู้เลยเบี้ยหอมมียามมึงกูรู้เลยถ้าพังกันแล้วเอาเดี๋ยวจะช่วยเอามาเบี้ยหอมเลยจุ๊บเลยพังกันแล้วไปอยู่เลยไม่ยามมึงกูรู้เลยเบี้ยหอมมียามมึงกูรู้เลยถ้าพังกันแล้วเอาเดี๋ยวจะช่วยเอามาเบี้ยหอมเลยจุ๊บเลยพังกันแล้วไปอยู่
ကျွန်တော်တို့များလို့များလို့ညမဆောင်ပါဆင်းမလားတေးရရရလို့ပါဆရာကျွန်တော်တို့နေရာလဲညမဆောင်ပါကျွန်တော်ညလို့ပါဆရာကျွန်တော်ဟုတ်ပါဘူးကဲရိုးပါဖမ်းမလို့ရှင်းသားဆိုရောက်ပါဘာဟုတ်မသိပြန်အသိဟုတ်ကဲ့ခင်ဗျာလေແມ່ນບໍ່ໄດ້ລະເຈົ້າຈານີ້ບາຍລົ້ມຈົນວ່າມີແຫມບໍ່ຢາຂ້ອຍຕົ້ມຫຍົ້ມດີລະຫູຍໍດາກໍຕະບາວ່າໃຫ້ນ້ວຍລຸມຮູ້ຄັນຊານີ້ດາບຍາອັນມັນລີກະຍາສັນແນ່ຊ່ວຍປະຊາສຸດແດ່ຂ້ອຍກະຍາແດ່ສະກະລົງນີ້ຫາແກ່ບໍ່ມີດີເບີ້ອ້າຕາຍເສຍລີສຸດຕຸປິ້ວແດ່ອແມນນັ້ນເລີລານີ້ຫາອໍໂຫຍໂຫຍປີແກ່ລາລົງວ່າກະຍາຕະບົດຕົ້ມມາຂ້ອຍກະຍາແດ່ມາປາໄປເບີ້ນ້ອງຍີດາຈາບີ້ອັນນາ3ລີລາລາຊິກູວິນຍິນໄປຖ້າຈາບີ້ກູມາປາລະລາຂ້ອຍຫັ້ນປະຊາຈາກາມາຈາໂຈດໂຈຈ່າຍແດ່ຢາຈ່າຍລະເຕັ່ງຖ້າບໍ່ຢາພຽບີ້ດໍຕຶ້ງບໍ່ດາຕຶ້ງຫນາດາດມາອັນຍັງອັນອີ່ດ້ວຍຂໍລີຊິແດ່ຕົ້ມສາເສດຢູ່ກ້ອງແດ່ရေးမရကျွန်တော်လည်းအလုပ်တရှုပ်နေစိတ်ကလည်းတမျိုးပေါ့ဗျာရေးတယ်လို့ပြောတာဟေးဟေးကျွန်တော်ဆုံနာကြတော့လေဒီကိစ္စပြီးရင်တွေ့ဆုံရင်းဖေးမှဖြစ်ကျွန်တော်လည်းလိုက်ရဖေးပါ့မို့ဟာဒါဒီတစ်ခွတ်ဩကျွန်တော်အားနေလိုက်ခဲ့လိုက်ဆွေးနေစရာအများကြီးအေးဟုတ်ပြီနောက်မရောက်သေးဘူးလားဗျာရှင်းသားတို့ရောက်ပါဗျာဟုတ်ပြီကတော့ရေးတယ်နော်ကပြားတပုတ်ပဲဘယ်နဲ့ညာကျုပ်တသက်နဲ့တပုတ်ဒီလိုအဖမ်းခံရဖြစ်ပြန်ဒါပထမဆုံးအကျင့်ဟိုကံကောင်းရလေဗျာအဲ့ဒါစိတ်ထဲမှာထားစားမှာလေကျင်းကြည်သွားတယ်လို့သဘောထားတယ်ကံကောင်းလို့ပတ်စံရှိတဲ့ခမည်းတော်ကျွန်တော်မြင်လုံးဝသွားမြင်တယ်မြင်လုံးတော့ကျေးဇူးတရားမှာညာနှုတ်ဖို့ဒုက္ခပဲအဲ့ဒီလိုအတွေ့အကြုံအတွေ့အခုတွေชี้เหมี่ยวได้นี่แหละลุๆตกลงมาจ้ะตอกดาตอกดาเต็มซ้ําเลยเนี่ยตอกดายูนี่อะยะตอกยินเนี่ยญีนหมู่ขုံอาจารย์อย่างนี้ตะคู่หรอไม่ชี้หูล่ะตะคู่หมกอ่ะอูอะมายจีเป้ขะมายเนี่ยပြောเสียอย่างมายจีแกเอ้าဆိုแล้วฉะเนี่ยญีนขုံเนี่ยอะยะตอกอ่ะมายอ่ะไปสิဆိုတော့เนแท้เองถูกดีครับกระโลกเอ๊ะโดยอ่ะอันน่ะไม่น่ะเอ๊ะဘယ်လိုလဲကိုကံကောင်းခင်ဗျားကျွန်တော်သေးချာလေးလာကြည့်တယ်ခင်ဗျားအရက်တော့တော်တော်ကိုရာဆန်နေလူပဲဩကျွန်တော်ခံစားနေတာဟုတ်ခင်ဗျားတတိထားနေဩကြည့်ရလေအဲဒါကျင်ပေါ့ဗျာဒါနဲ့ကျွန်တော်မျက်စီနဲ့ကျွန်တော်အာယုံနဲ့ပေါ့မန္တလေးသူရဟာခင်ဗျားလည်းဘာဆိုင်လို့နေလဲဗျာဩခင်ဗျားလေဒီမှာတေးချာတစိမ့်စိမ့်ကြည့်သူကတားချောလာဟဲ့ကြည့်ကြည့်ခင်ဗျားကတော့ချောနေတာဗျာအကျိုးမျက်စီတော်တော်လေးဟိုဗမာစကားတော့မပြီးသေးနှာခေါင်းတူတူမိမဝူကြီးမြင်းနေတာဟာဒါကတော့မုံရုပ်မြင့်ချိုခင်ဗျားဗျာဆွဆွဲတာလေကျွန်တော်ကဒါမန်းလေးသူအစ်စ်ဗျာခင်ဗျားကပြောလိုက်တာကမန်းလေးသူမဟုတ်တဲ့နှာခေါင်းတူနဲ့ခင်ဗျားအဲ့ဒါမကြည့်တတ်သေးဘူးခင်ဗျားမျက်လုံးအာရုံရိုရင်းနေเปลี่ยนเนาะจนนี้ไปมั้ยล่ะเฮ้ยเดี๋ยวสักทีเนี่ยจ้าล่ะฮะอ๋อมีมีล่ะเมสิเนาะကျွန်တော်အနေနဲ့ကုကံကောင်းကိုစောင့်ကြည့်ကြာပြီအပြတ်ဝင်ပါမယ်ကုကံကောင်းစာရေးကျဲလူစားမောင်ရာနာမည်နဲ့အချိန်ရှိရှိတုန်းရေးရတာကျွန်မြင့်တယ်ပါကျွန်တော်ကကျွန်တော်စာရေးရင်ကျွန်တော်ကဒီထဲမှာမွေးပြီးတော့ရေးတာအဲ့တော့ဒီထဲမှာညှိရဲ့အကြောင်းအရာမရှိဘူးဒီအုံနောက်မှာလည်းလာမထီးဘူးအဲ့တော့အုံနောက်နဲ့ရင်မနဲ့အဆက်အသွယ်ပြတ်တော့ဆာရော့ဘာမှမရဘူးညာ
အဲကြောင့်ကျွန်တော်အနာပေးပြီးတော့ဒါပဲဒါမျိုးပဲဒါပဲလို့ဒါတော့ဒါဟိုဒါပေမဲ့ခင်ဗျာဒါလည်းမလို့မရဘူးလေဒီမှာအခုဂျာနယ်ကိုခေစားနေတယ်ဝင်လို့ပဲစားမှာဂျာနယ်ဒီမှာလေလှုပ်ချင်ဦးရတယ်ကျွန်တော်စာပဲတန်တန်လေးရေးချင်ကျွန်တော်သတင်းတော့မလှုပ်ချင်ဘူးခင်ဗျားတော့သတင်းဝင်တွေရေးနေတာပဲဗျာလီသောပဲပေါ့လီသောပါပဲဒီမှာသီယုံမှန်စာရေးဆရာကြီးတော်မှစီးဝါးရေးသတင်းဆောင်မတွေရေးနေကြပြီအဲ့တော့ထားပြန်တွက်ကြည့်လေထားလဲရသပါသောသတင်းဆောင်မှာပဲကျွန်တော်ကူကံကောင်းကိုထူးမြင့်တရချင်းနေရေရေကြီးသာခုံချလိုက်ပါကျွန်တော်ရေးလိုက်မြောက်ထိသွားတာသူမြောက်ကြီးတယ်ကျွန်တော်မရေးခြင်းမရေးရဲဘူးမရေးရက်ဘူးကျွန်တော်မရေးခြင်းဘူးဗျာကျွန်တော်စာပေတန်တန်လေးရေးခြင်းကျွန်တော်တင်းတော့မလုပ်ခြင်းနော်အဲ့တော့အေးစေးစေးကျွန်တော်ဒါလေးပဲဆွဲတယ်ကောင်းတယ်ကျေးဇူးပဲဗျာခင်ဗျားဒါကြီးဆွဲနေတော့ဒါမလုပ်ဖြစ်ဘူးဒါမလုပ်ဖြစ်ရင်ဒါမလာဘူးဒီအတွက်ဟမ်ဩခင်ဗျအစ်စ်ဘူးကျွန်တော်မိမတျော်လို့မတောင်းစိန်တအားကျွန်တော်ပန့်ဖို့တယ်သူပြုတ်နေတယ်သူရှိရကျွန်တော်ထမင်းမငတ်လေဒီကြီးတော့ဟာဟာနေဟုတ်မြကျွန်တော်မေးရအကြောင်းအရာကျွန်တော်ခုမှသတိရတယ်ဘာလို့ကူပါဟာကျွန်တော်မိမကိုကျွန်တော်ဈေးကားမှာထားခဲ့တာဗျဟာဟာသူကျွန်တော်ပြောနေပြီကျွန်တော်ခုမှသတိရတယ်ကျွန်တော်သွားမယ်ဗျာဟုတ်ကျွန်တော်သွားမယ်တရားရယ်ခုမှဟာဟုတ်တာဗောမင်းမဆီကျွန်တော်ဒီရှင်ကြပါရှင်ကြပါဦးလေးတို့ကတော့ရှင်နိုင်ကြပါပဲလေကျမမှာကအဲ့ဒီတုန်းကဘယ်သွားလို့ဘယ်လာမှမသိဘယ်ကတက်စီရမှမသိနဲ့ဒုက္ခတွေရောက်လိုက်တာဩမင်းဒုက္ခတွေပြောနေငါလည်းအဲ့မှာတရားရယ်ခေကံကိုရောက်အောင်ပြောမင်းမှမရှိတော့ဘူးကွာသူကမရှိဘူးအဲရှင်မိုးလေးမှပြန်လာမယ့်ကိစ္စကိုကျမအဲ့အချိန်ထိုင်ဆောင်နေမှာပြောတော့မှာမိုးလေးတော့လည်းဘယ်ဟုတ်မလဲမင်းကလည်းပြောငါအယောက်ပြန်လာတယ်ဆိုတာကမင်းကအတိအမှတ်ပြီးနေငါဘာလဲဖြစ်ခဲ့လဲမင်းပြောပြပေးပြီကျမတော့ရောက်ခဲ့ရတယ်ဆိုကိစ္စကိုရှင်းမှတ်ထားတော့ဗျာပြောတော့မှာဩဒုက္ခရောကွာခေါင်းငုံနေတဲ့လူပဲခေါင်းထခေါက်ချင်တယ်ကျွန်တော်တော့စိတ်ညစ်တယ်ဗျာဟွာရေးဆိုင်ရာလေးစကားတစ်ပိုင်းရှောက်ပြောနေဦးလေးကျမတို့ကွာပေးတော့ကဲကွာရလူတွေမတောင်းစီအဲ့လူကြီးဆိုရမှာလေမလေးသူမှညာဆိုကွာလို့ပြရပါဘယ်လိုလဲတယောက်နဲ့တယောက်ညီဝေးသွားညီဝေးချိတ်လို့ဖြစ်တာဖြစ်တယ်ကျွန်တော်ပြီးတော့ကိုယ့်ရဲ့ဒီလေသားသမီးရဲ့ကိစ္စအရှိအဲ့ဒါလည်းစဉ်းစားအောင်ပါဘောတော့ပြန်ပြီးဒီသားသမီးကိစ္စလည်းတခါလာလိုက်ဒီသားသမီးဒီသားသမီးနဲ့ဒီသားသမီးရဲ့ဦးလေးနဲ့ရတာမဟုတ်လားအေးပြောတော့ဟာဟာအောင်တော့ကောင်းလိုက်တာဟုတ်ပါတော့ရှိနေတယ်ကျွန်တော်မိမဒီလိုပဲဗျာဒီလိုပဲသူကတခါအာကျွန်တော်မိမရောပါနေကျွန်တော်မိမကျွန်တော်မိမဆိုကျွန်တော်စဉ်းစားပေါ့ဗျာသူကသူဟာဖြစ်တယ်ဟောမင်းကညနေရတယ်ကျွန်တော်တင်သူတက်ထားဘာလဲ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 မင်းနဲ့မိသားကြီးမိသားကြီးအလူအိမ်သွားတော့ငါလေဟမ်အဲ့ဒီအလူအိမ်သွားတဲ့ကိစ္စရှင်မိသွားရင်ပြောစမ်းမအောင်အလူအိမ်သွားမှရှင်ကျွန်မကိုဘယ်ပေါက်ချိုးသွားရလဲဟမ်ပြောမအောင်လို့ไอ้เล็กอ่ะเอ๊ะถ้าเราป่าวแล้วล่ะไอ้เบยท้ามีมาไม่ดีกว่าเฮ้ยโกกังๆเนี่ยเสียแล้วเบยได้จะมาปี้ท่าบาล่ะเอ๊ะมึงไม่ปี้หมูกาเมยอ่ะตีไล่แล้วตีไล่แล้วเสียอึดแล้วไม่เอาอ่ะหาเบยมาเลยหมาท้าโกอุ้งนกอ่ะอะเต็จี้อยู่ซะซินจินมาเบยรู้กว่าดีนะแล้วจะบลูทัวร์มาเลยเปลี่ยนแล้วดีนะเปลี่ยนรู้တော့ไม่ผิดอูตั้วมาลูกงาပြောพี่ๆเตชะจ่าน่ะวุฒาตั้วมากองตูรู้ว่าเมียวนี่มาช่วยมันเลยเล็กสาวมันไม่ดีกว่าบลูทัวร์มาเลยจะมาลอตีไก่เนี่ยชอบออกไม่อ่ะล่ะเบยน้ามาเลยโหดีน้ามาดีไอ้ลูกดีน้ามาသူတို့ဒီမှာခဏဆောင်အတီနာဘလို့ဆောင်လဲရှာရေးကျမဘိုက်မှာအားမလာနေဘူးကျဲတဲ့ကြီးတဲ့မှာခဲအဲ့ဒါဆိုလဲနေဦးခဲဦးမှာဦးမစားတော့အဲ့ဒီဆိုင်မှာမင်းတို့သားပြီးခဏဆောင်ငါစုံစမ်းပြီးတော့ပြန်လာကုန်လာတယ်ဖြစ်ပါဘူးလာပါဟာငါတိုက်အပ်ပြီးပါသူကြီးတင်တော့ပါ
ตัวเองเล่นซ่าเลยดูดิล่ะบ่เกี่ยวอย่าลูกเองล่ะดินามาช่าเองเนี่ยลูกเองเยอะแล้วเล่นซ่าซะไปเปี่ยวแล้วเอ้ยแม่ๆตีล่ะจนเราไม่ตีอยู่เนี่ยเอ้อสุดเลยตะเสิกเราปูนี่ล่ะบ่ปูนี่ยังจนเราไม่มาเลยจนคลีดีไซน์มาขนาดทาแก่มั้ยจนเอาลูกเองเล่นบัดช่าเลยพี่เปลี่ยนละก่อนมั้ยใช่ป่ะใช่ป่ะดิเนี่ยตะเล่นซ่าเลยเนี่ยนอกตะคู่เราปูนี่ละบ่าวล่ะบ่ปูนี่ยังเลยครับเนี่ยจนเองอ่ะปัดสันจะไม่เข้ามาบ
ไม่มาเลยคลีทาเกะกูอยู่ที่บ่เป็นเลยนะถ้าอิงลาลาเลยนะ ก็ไม่เอาจ้ะล่ะเข้าไปครับพี่หนูเปลี่ยนออกเปลี่ยนแล้วอูมันไม่ติดอยู่เลยไม่ติดรู้ไม่อยากอยู่เลยจ้องเสียงงวยเตียชี้ตัวเลยฮะมาบ้านเนี่ยจ้องเสียงงวยเตียชี้ตัวอยู่เฮาดิบ่ไปส่งอยู่ท้าไปแค่เลยตะมาบ่จ้องชุบเสร็จเลยไม่แจ่อยู่เนาะเค้าก็ตามไปแค่ถั่วตัวเนาะชื่อจม้าโหนี่ทุ่งเสียไม่รู้บ่อูเมญ่าเลยโจกะเล้กระเชิงยกเดหมอบูตีท้าบ่อ่าล้อจะจุบตะเตียเราป่าบ่พี่ ชั่วโมงเสร็จได้ใจดําหมดชิมมาซะบ่ได้พอชั่วโมงเสร็จได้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 หมดชิมม
你妈来，快点点好了！我跟你说，你妈那半夜的啦，不？啊，没有，这还没被抄回来呢，这。哦妈，都话没得别别话的，兄弟，这还吃亏多了，这妈妈还吃点亏的，别拿开呀，拿去抵押啦。哎呦，露露，你老是没啥意思，我跟你说。哦，你妈太牛了，现在这妈不多的，现在六万内上没多少，这妈我塞嘛不算的呀，这帮我还吃没多少的啦。啊，快塞些，你找来喽。
ไม่มาเดี๋ยวไล่ได้ซะเดี๋ยวมาไปจ้อต้องไม่มาเดี๋ยวไล่ได้ซะเดี๋ยวมามามีพี่มาเลยอลุเลยว่ามามีพี่ล่ะพ่อแม่เป็นโกใจมาบ่หนูบ่ได้ลุกขึ้นมาตุ๊ดาจะไม่ชื่อมาพ่อซ้ําเลยดิตั้งซะเราดิมาชื่อลงไม่มาเดี๋ยวกูตะยาเนี่ยปองนะก็อย่าจะมาปองตั้งเราจะมากวนเลยชื่อกูเลยจะมาไม่ยอมให้กูเลยกูเลยเลยนี่ล่ะบ่มามีบ่ขึ้นเลยไม่ยอมให้กูเลยถ้าหาเลยกูนี่อยู่เอ้เนาะจะมาอยู่ตุอเจ็งๆอเสร็จค
ก็มีดิมาดองเซียนติเปียมาดิอารมณ์เนี่ยกูน้าถองดิเนาะไอ้รอกูกังกังนี่เนี่ยบ่ปล่อยจริงจ้าว่าบ่ปล่อยจริงตัวอ่ะจ้องเซียนตัวอกูปล่อยอ่ะมันเลยไม่กงเลยบ่กูตอจ้องเปล่าดิแต่กงมาบ่บ่ฮู้อ่าเปล่าตะมาแกมาดองเซียนเซียนซะๆเลิกป่ะเองเราหมู่พยาดิซี้หมี่สุทูสัวถ้าปีนไหนเกยดิไม่รู้ดิเย็นนี่เราบ่หมอบเว้อูเลยเป็ดนี่ล่ะผัดนี่ล่ะ เสียรู้ลุบไปเลยวะเนี่ยดูว่ากว่าจะเนี่ยซื้อลุบเลยเออเจ้าเรารู้มาเลยลุบดีอ่ะอายิสิเข้าแล้วยินช้าสิรู้ไม่อยากรู้สวยเนาะว่าจะไปแล้วก็กลางตะบอดตุ๋นเนาะเจอเลยตุ๋นดิตุ๋นดิแกกว่าจ้าတော့แกๆตุ๋นบาลุบตุ๋นสวยช้าจ้าတော့เออมาท้องสิมาเลยเลงกันเมียกันเป็ดเลยสรุปว่าดีซีกันเนี่ยเป็ดอ่ะเออมาท้องสิบาอยู่เลย อายุเมื่อสอนี้บ่จองเนี่ยพิเศษจม้ากုံอยู่มั้ยရှင်นี้บ่จองเนี่ยพิเศษโอเคกูกังกังอยู่นี้บ่จองเนี่ยพิเศษดิจะอยู่อยู่ครับอยู่แล้วพี่ออกมาพระอาจารย์ออกมาทาได้กระเสอะอะไรจม้าอยู่มั้ยเนี่ยพระอาจารย์ออกมาทาได้กระเสกูกังอะจรเอาต้มไม่ได้กูไปละอยู่ก็อยู่อยู่แล้วตะคู่อ่ะไตกะนายี ไตกะนายี้ชินนองเยซองเยม่วยอ่ะอะไรอยู่มาဖြစ်มั้ยงั้นนายชินนองไอ้อายก็คือกองมาป่าวดูย่อๆแท้ๆจนกองนะลงไอ้ตัวตะลงไอ้ต้งลงอสิไปอ๋อแกกองมาอยู่เนาะเดี๋ยวพี่โดพี่โดพี่โดอยู่มั้ยอยู่อยู่แกอยู่พี่โดเนี่ยอ่ะเช่นเวซ่าเลยเหรออยู่อ่าบาลุอยู่อ่ะมาแล้วเช่นอ่ะบาต้องเว้ยมาแล้วอ่าอย่าเว้ย มาเตียเต็งอ่ะตะเทเลยสุดยอดจ้องตะเทเลยจ้องเนาะเอาก็สายยี้ซะเว้ยสายยี้ซะเว้ยเยาะแค่นั้นนี่ก็แค่เป็ดเดียวผอกเต็งนี่ก็อกุ้งอยู่มั้ยရှင်มาจ้องสิมาสายยี้เสียมาอะไรเนี่ยจม้าหวยไปท่าเลยฮะจม้าหวยไปท่าฮะอยู่ๆเก็บดีเอาตัวคู่อ่ะจม้าตาลิ จะมาบุญชาติตาลิอะไรจะมาไปอยู่ไหมฉันนอนฉันนอนตาเราจะนอนชิดเลยอะทำไมไม่ต้องเสียดูอยู่บ้างไหมสุดท้ายก็วันนี้ฉันรู้ว่าลูกเดียร์จะมาหรือสุดท้ายติดอยู่ไม่ติดใจ เราจะนอนตาจะนอนขอได้ยังไงดูทุกข์อยู่เราจะนอนนี่นะครับพี่เลยวะอยู่ๆๆเอ้ยๆๆแล้วอยู่มาอืมอยู่เสียไปตอนนี้เปล่านี่เสียไม่ชื่อหรอกวะมาเจ้าเสียนี่เองอยู่ได้เลยสัวงาดีงาชื่อเรา哈，小的，这个小的，哈哈哈哈哈哈，哈哈哈哈哈哈。
ก็กันกองเนี่ยมาครับยาตะพุช่องนี่เนี่ยยุบยาจ้ะกูพะๆเนาะนานๆแล้วเนาะนะยีเด้เนาะตอกกระบยาอบาถ้าซะมาตอกกระบยาตะพุเยมาซั่นน่ะปี้โบหลอกยาเนาะชินลุกตาน่ะจม้าใส่กูหลอกเป็ดตัวนะเนี่ยเนี่ยน่ะใส่กูนี่ล่ะเป็ดบ่วางกว่าบ้านนี่เมียใส่กูนี่จุ๊ดดอวิดีโอชื่อลงนี่ท่องมะล่ะโห อ๋อเนี่ยเปิ้นสันชื่อนะวิดีโอแล้วก็กูมาไม่ชื่อนะอ่ะเสร็จแล้วมันลุกขึ้นมาเลยโอ้อเมจม้าเมื่อจะมีเนี่ยนักการีช้างไว้เนาะเอาล่ะเอ้ยลูกเนี่ยน้าเลยลูกอ่ะลูกอ๋อน้าတော့เปลี่ยนเลยป่ะมะเลยวิดีโอไปอลุกก็ตีนไปตัวล่ะแล้วบดุมาม้วยเลยอ่ะแล้วไม่ตัดหรอกแล้วก็ตัดตัวมาพอ ตายเอ๋มันจะมาเล่นขนาดด้วยเป็นนักเว้ยจะโดนล่ะงูนี่ลุกเนี่ยโอ้ยเว้ยพี่ๆเนี่ยนะด้วยหนูนี่ปลุกจังแกแล้วเราลงลงเชิญเลยลุกกว่าเนี่ยตัวพ่อฮะลุกอยู่อะไรไม่ผิดเลยอ๋อสัตว์ตะบอกก็โตล่ะเนี่ยกูเลยลุกออกมาลุกออกมาไม่กูก็เลยอ่ะจู่ๆดิงาจู่ๆแล้วงาไอ้ลุกลงงาน้ําเลยอ๋อ ตาโยเลยบาดิโจยแยกไล่ตาบ่กูเรากล้าไล่ตานี่แล้ช่องลาเด้บ่ห่อล่ะอีบ่ย่าบาดิเอ้งาเลยทิ้งให้ตาดิเว้ยอุ๊ยกูก้านก้านเลยอเมยอกลาเด้เฮ้พี่เราคือยังว่าแหละกูย่าตาเว้ยเฟซโซลงเฮ้เอาเมยจ้องเปยหมดเนาะจ้องเปยเสียงยงมองชันว่าดิเอ้ไอ้ตะนี่ตื้อโหเว้ยอากูเนี่ยล่ะเจื้อชันเลย นี่เดี๋ยวพูดต่อมาดูไปนี่ต่อมาเลยต่อมาเลยโจ๊ะเจ็บเยอะเนาะมาโกกันเข้าไล่บุกมีบาอูอีอีทีๆบ่เตียจงพูปี้มาโกงาเปียมาอะกูเหรอวิดีโอยงตั้วปี้งาเล่ละไล่ออกมาพี่ก็ตั้วๆๆ ほじほじ。え、ラビ。どう。どう。どう。どこです。
चलो कुटे नहीं होने लगा। ओ, होगा ना तेरे माँ। होगा, होगा। तुम लोग। कुपाय। चलो नहीं मैं तुम्हारे आप उतारने के लिए आती हूँ। चलो आज ले उपयान जाने। तेरा लगाओ मारे। उतरो कोमेशन संगाजा पिया रहा हूँ वाले। तबादबा को तुम आलोडो। देखा खाई माँ को दिखाओ चलो। टाइम पे इच्छा सी मालू है वो। थोड़ी थोड़ी मैं मालू। हो माँ बो Thank you.
ma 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 ma哥哥你别来这儿听到我们上来了。哎你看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 昨夜俺都不在那边表的，今晚明天的烟他拿呗，你要白说俺们背不住表。都是吧，结果你们现在人家给就怀疑我嘛，不老不。都没把我敲当鬼。啊，不要紧，谁也嘛，姑拿不来的给小，给小多弄完了都。那没耶，没谁在哪里吧，谁在哪里？你说林北呀，没别没来骗你了，没没见路，俺都老来他，他妈没啥人嘞，俺路都没路，崩背干嘛？给，都一白老背嘛，先请地家表表。让俺看表没？表来你有背没？啊！俺路边撇不来，人家搞那个好大光，我都好过呀。这顾客哥，看明年那种路就能塞上来了。他爬山嘞，爬个小表嘞，看明年就能那爬嘛么塞。这边有看明年就能没塞别的，看明年路，看明年路把这俩狗给咱估计交过全没拆呢。看，走开！给，他妈俺路看明年有阿么路就叫俺好了。哎，没路了，没路。你留着你们留。叫小雨姐姐吧。俺路没路塞，今天白天白不了，你家表。给，他妈的嘛！咱们这回能做到什么背没？啊，没当嘞，姑娘们生的，你家的八路文吧，背也不生的没，多背嘛嘞。背也不生的，背也嘛嘞，包在昂这背，腰背背也了嘛不？哎呀，有那么多的瓜，让你这都给咱打你呀的哈不？没打你屋里，姑娘老在给啥？姐姐你的，我多心啊嘞。啊，没有人对面变成了，没人过变成了，喂喂。我们来找，没人对面变成了嘛嘞，就没变成了，就变成了，我身边都是地产没表么了。啊，表了没有嘞？啊，没有，没得呗。哎呀，得呗，咱们爸妈表你嘞，喏，不要你包在昂这个，怎么不生的回他表你的爸妈？哎，要修。哎呀，说的没道理，没说我没瓜。你站住了，俺搂着；站住了，俺搂着。弟妹，三年你拿走他别个，我别弄。你还行，老弟家不行。我们来，先俺来表他别个跟上我，我吧。那我安了。哼，谢谢。妹，拿走去吧，弟妹，谢谢你。下岗了，留我别了。那你不收钱呀？啊？对吧？奶奶那边需要的，留着太麻烦了。麻烦我们，咱也就那，你走了别地方。妈。啊，干嘛去？回来了。哈，谁他妈？来，下来一个。啊，这就是打我一下，打我一下，到底。干啥哦？就，慢点一点。这种奶奶照顾着，奶奶了，慢点一下。奶奶是吧？白头发容，得老了，得白了，得钱了，得快了，得饿了。得谁？得谁？谁家的马肉？不少吃的。这种肉提高内脏的强，对吧呀？哪里讲？就爱得白吃嘛，给。都来一个，谁家的马？谁家干我一门那骗你的啊？别。啊！叫他妈的，没嘛嘛还没得劲啊！别切梦的了，俺老骗你了哟！俺厂在哪边？这老你里奶奶懂几把？俺说你有，这老俺懂啊！哎呀，奶奶倒闭了，娘娘没有了，变菜，菜来他家里去，他说哦，俺有家母鸡菜吧，拿手去困了嘞，困了了去，皮菜，皮菜。哎你妈哎妈妈们你那边谁给我嘞不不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 不
不要为衰了嘞，晓得吗？嘿，俺让俺衰，俺为不晓得吧？进俺们来不？哎呀，谁公牛他妈的，晓得吗？哎，楼上啊，用俺们用心俺就去来了。哎，明年明年，俺有超多年的事情，没得一件能背的，没有了，有没有起来？没起吧，不是晓得吗？哎，没起吧？嗯，还明没有路信呢。一个奶奶到，娘娘还没有三级。不想说。好的，没喊到嘞，没动嘞不？喊到嘞，眼怕眼看臭多毛。都在哪里？后边的，东边吧。奶奶，哈哈，俺们也送别的，哈，别，陪我别嘛，让我别的，嘿，谁能回来还要盘手，嘿，哈，俺们的俺们的要输了，跑过长路也没拉，哎，我问你们，明明记得俺们穿的路标路也没拉，哎，穿干一穿马尾，飘飘飘飘的。阿哥，俺多大了？我们穿来路标了没有？不，阿哥，大哥穿来比，笨的呀！哎呀，哎呀，我那哥阿哥的上怕了，笨的，穿了不要紧，拿走路，哎呀，他们嘞，接住，接住嘞，等等老弟，接住我三路没比了不？嘿，我家是陈素英。他们背了就干，他们脚也还长。他们嘞，哥他们嘞，有啥嘞？搞完手臂，动了动，毛了毛了，烂没漏呢？那们还敢搞嘞？瓜，还表演到培养，跑蚂蚁山讲话，烂没听呢？你学不来呢？你看你嘞，起码搞的你，也是有手没传来没？到了村里的钱嘛，银行骗过一盘瓦撒不来没？队长们，把门得来快！小傻呀，我爱两位。哎，我爱过，我母亲要操你他过，奶奶的刀比娘娘母的，没有话我们今天就快变得那些，没多少嘛，不要钱的干，工资多少吧？嘿，要去嘛去，干啥？哎对。现在是俺爱人的问题，你媳妇变得那么像嘞？啊，你说啥嘞？哼，哥，我受过感冒那么些嘞，你来的我受过了，带到哪里了呗？谁的那谁的那的房子的那代表？哎，今年你娃嘞说话感冒，我担心在这教书我别掐的嘞，哼。弟妈，我们奶奶们老给那老狗刚刚把这苦嘛们老夫，你家娃乌呀，一个肉呀，别坏，们老家们干那那菜呢干那的，苦狗米，走路摇啊罗们，穿那啥嘞那粗茶呢，地皮一摇啊罗们，走路米大树，三五年一转老茶嘞，鼻涕油油嘞狗呀，啊，养个马圈，多圈嘛好。阿罗哎妈，要看妈们嘞耶，多耶多耶，要看妈说了没妈妈好。啊，你爸爸，爸爸，要看妈说了要看妈，要看妈表达那么讨厌，多耶多耶，要看妈三斤耶，多耶多耶，要看妈三斤耶，多耶多耶。给我刚刚就我们刚刚讲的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 刚刚讲
Jangan bawa dia, jangan bawa dia bawa. Jangan bawa dia. Ah, aku kan kau ye. Kami ni ada sahaja dia bawa. Kalau tu je aku, nak jangan bawa, tak boleh ni ada. Ni bawa tengok apa boleh. Jangan mumu bawa, jangan tengok, jangan mumu. Mumu, kan? Kau ni jangan mumu. Kau ni air luar tau. Kau ni tau tu lah jangan tau. Air tu mumu jangan mana mana. Di ni ni kau ni tau tu lah jangan tau. Kalau tu je kau mumu bawa ni. Jangan di ni je jangan bawa ni. Jangan di ni mumu bawa. Kau marah bila? ฮะล่ะบ่รู้ล่ะนี่ตะเร็งจ้าวไล่ล่ะฮะล่ะแกนี่โหลนี่มาบ่ผิดจ้าล่ะบ่มาบ่ผิดป่าวชิผิดจ้าบ่เบ้นน่ะบ่ผิดอ่ะเสียจนพี่กูผิดผิดบ่ผิดโหลนี่ผิดจ้าบ่เมียเมียจ้าวนี่ง่ารู้กูซีว้าเปียบีกว่าบ่รู้ลงมะเลยโชยงอีเพ็ดแล้วอ่ะพี่ฮะด่านี้เนี่ยง่ารู้ทําไม่ซะเนี่ยมีตาสุเกษาเว้ยชิดีเกษาเอ็งเนี่ยมาเลยโตติติเปียวอย่างนั้นอะคู่รอล้ํามาเลยก็มามูอยู่บีอ่อเฮ็ดบีอะเสร็
လို့អော်လားကွာမလို့ဟမ်မမမမမူးกินနေကကိုអော်ခြင်းနေတာမူးလည်းမီးကိုထိန်လို့မရဘူးပဇက်တည်းထွက်ကုန်အဲ့အရက်ကတော့ဒီမှာနေရှင်ကကျမမျိုးအဲ့လိုရှောက်ပြောတော့ကောင်းသေးလားကျမကဘယ်လိုနေရမလဲခင်ရှင်အမေကိုပေါ်တော့မယ်ဟုတ်ကဲ့မတောင်းပါပါဘူးမင်းရဲ့မိရတဲ့ငါ့အောင်သူထောင်ကိုကံကောင်းခွင့်လို့ပါပြောမင်းရဲ့အမေကြောင့်ငါတို့ခုစီးပွားပြတယ်ငါကလူကြီးရှင်မငါဘာမှမပြောသေးဘူးနော်ပြောလိုက်ရင်ဥရီနဲ့ညီဆွန်ပြီးတော့ကုန်ကျဲရပေါ့ရှင်ကကျမမျိုးမဆော်ဘာမဆိုင်နေနားလေအမေဆော်ပါဘာဆော်လဲဘာဆိုင်နေနားလေအင်းတိုင်းရှောင်းရတဲ့စေတနာလားကိုကောအမေစီကပတ်ဆိုင်ရတော့ရှင်းပတ်ကြည့်ရပိတ်လို့ဟာအခုတခါတလေလေးတိတ်ဆောင်းတော့ရန်လောက်လောက်ကိုမဆုံးရှင်းရောအမေအိမ်မှာစောင့်နေတဲ့အိမ်မှာတရက်တက်ကြည့်ရဘာအောင်မနေလဲဟမ်အာမေငါအိမ်မှာလည်းနေသေးတယ်သူကကြည့်သွားချငါဟဲ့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 မမူဆိုအိမ်ပြန်ရောက်လဲသူတို့နှစ်ယောက်ကငါ့ကိုဝိုင်းဆောင်တာပဲမြင်မူးတယ်ဆိုရင်လည်းဒီမှာငါအဲ့ရတယ်ဆောင်းဒုက္ခညပ်ပြီလူလေးကိုကောင်ကျွန်တော်ပြောကြားတယ်ကြားပါလေကျွန်တော်ပြန်မှာမဟုတ်ဘူးဟာကျွန်တော်ပြန်လို့မဖြစ်ဘူးကျွန်တော်လည်းမူးတယ်ဟုတ်ကိုကျွန်တော်ကစိတ်ကမူးတယ်ဆိုတော့ရောက်မှကျွန်တော်မုန်းတယ်တွေ့ကျွန်တော်လက်ပြီးညှိမိပါလားကျွန်တော်ထိမှုရအောင်ကျိုးစုပဲပြန်လို့လို့ဖြစ်မယ်ပြန်တက်တာတက်ကုန်မှာဘောတဲ့ဟုတ်တယ်ပြောလို့မရအောင်ကျွန်တော်တက်ချင်တက်ပါ့မမေသူကများပြောရတယ်ရှိသေးတယ်ခလေးတွေရှိနေလို့နော်ကိုကံကဘုမကိုဆင်းတဲ့မှာအကွာနဲ့ဟာဒီကွာလားမြေကလားပြောတယ်ခါမလို့ဘောကျေစုကံကောင်းပါခင်ဗျားအကောင်းဆုံးကတော့ဒီမှာတညအစ်တာအကောင်းဆုံးပဲဒါနဲ့ဘုမမပြေသေးဘူးဒီမှာအစ်ရှိတယ်ကျွန်တော်ကျွန်တော်မဟုတ်ဘူးလားကျွန်တော်ကောင်းပါကောင်းလို့ဆိုထားလေကောင်းပြီဆိုလေထားပြင်းမယ်ခင်ဗျာဒီယုံထဲမှာထပ်ပြီးစူးစူးလုံးမယ်ဆိုရင်တော့ရေစကောင်ဖို့ပြင်မဟုတ်ပါဘူးကျွန်တော်ကြီးကဲခင်ဗျာအင်္ဂလိပ်အစီအစဉ်နောက်မှတော့ဆက်ခင်ဗျာတို့ကြောက်ဒီမှာတင်ရစေဟုတ်ဟုတ်ကဲ့ဟုတ်ကဲ့ကျေးဇူးပါပဲရှင်ไอ้กูรอมล้วยสิจิมกูกันกองกูบักก็แลกระเหมียวหลูๆจริงๆชื่อนี่ล่ะพี่รอกระเหมียวเนี่ยก็แลไลฟ์เฟซบุ๊กขึ้นมั้ยดูยงจีท้าดูอ่ะจนกันดีจานเนสวยกิสาตอรกูกันกองตอรกระเหมียวบ่าบอกมั้ยสรว่าจนตีพี่ตากูตะกระเหมียวก็จนบอกให้เลยดิยัตตะปาได้ซองบากูกิสามาแล้วเว้ยกระเหมียวใส่ဝင်ซ้ําแม้เซโจตึกฤยยินคงน่ะအဖေရှင်တို့မော်ရယ်တို့ပြီးတော့ခမရေးခဲ့အောင်မြင်ခဲ့ဘူးတဲ့ရေးစားစာလေးတွေအကြောင်းပေါ့ဗျာအဲ့ဒါတွေကိုဇောင်းပြီးပြီးရေးရမှာဗျာခမလည်းကျွန်တော်ဆေးပါကျွန်တော်အသက်ကြီးဗျာကျွန်တော်ခုဒါနဲ့မြန်နေတော့အဲ့နှူးစင်ဟာကြီးမလုတ်ချင်တော့ဩမဟုတ်တော့ကိုကံကောင်းရင်ဟာအစ်စ်တပံပြန်လဲမွေးဖွားခြင်းပေါ့ခမလည်းသိရသားနဲ့မတော့ဘူးခမကြော်ဝဲဝဲခုပြောပြသမဟုတ်ဗျာပြောတတ်ပါဘူးတော့သူ့သဘောပါချင်းမစင်းစားခြင်းလေးတော့လေလို့လေခင်ဗျာဇွတ်ကြီးပါဟာဟမ်ခင်ဗျားစီလာတဲ့ကစဉ်းစားပြီးမှလာတာခင်ဗျားနဲ့အသင့်တော်ဆုံးလို့ဆုံးဖြတ်ပြီးလို့လာပြောတာပြီးတော့လေဟိုပုံလေးသူမမကြီးရတယ်ခ
တို့သဘောကြနေတာကျွန်တော်သဘောကြဒီတိုင်းကျွန်တော်လက်တိုက်တော့ကျွန်တော်မင်းမရှိရကျွန်တော်သဘောမဟုတ်ဘူးလေဘူးစာစာဆိုင်ရတာစာသဘောကြတိုက်တော့ဒီမှာဘာမှထွေးထူပြောမပြီဘာလို့ဘာဒီမှာကြိုတင်ငွေတပေါင်းဟာလက်ကအဲ့လိုတော့ကျုပ်ကိုပတ်စံတယ်မချီနဲ့ကျုပ်ကအဲ့ဒါကျုပ်ကိုကြိုက်တော့ကိုကန်ကမကြိုက်ဘူးတရားယူရင်ကျုပ်ကရှည်ရကျုပ်ကစိတ်ပါတယ်မပါဘူးဆိုတာရှည်သေးတာအိမ်ပေါ်ရောက်လာတဲ့လက်မပယ်ကောင်းဘူးနော်ไอ้แท้ของแท้เลยโอ้อลุอติกูเลยเล็กขันไล่ไปสรอกวนษาชาแล้วก็อะกูกีตโลกยุคชินโลกมันตลอดคิดซะงาเนี่ยเงินๆรู้ว่ายีซาซานี่เปลี่ยนผ่าเปลี่ยนเลยสังเกตလုံးရမှာပေါ့ရှင်ပတ်စံရဖို့အတွက်လုပ်တာလို့ဆောင်အဲဒါကုံချမ်းပေါ့နော်အဲ့တော့ငါဒီစာတွေဖတ်တော့မတ်တောင်းစီရန်ကသုံးလို့နေတော့တို့စီရလားကုကန်ကောင်းရဲ့ကဲပါဖတ်စမ်းပါကျမလည်းနည်းနည်းပါအကြံပေးလို့ရတာရှင်ရလဲအောင်ဒါခင်မီယာနေခင်မီယာဟိုဆယ်တန်းတော့အမှတ်မိဆယ်တန်းကတနည်းကြအဲ့တော့ကိုရန်ကနေတက်လာတဲ့ကောင်မလေးတော်လေးလှသမီးကတူတူလေးဒီနားလေးကပုတ်အသာကြည့်တယ်သူ့အဖေကပြည်သူဆိုင်မန်နေဂျာအဲ့ခေတုံးကတော့ပြည်သူဆိုင်ဆိုတော့တော်တော်နာမည်ကြီးငါစနေတနေ့နေဆိုဆိုင်နေစီတော်တော်ထုတ်တယ်သူကလည်းအဲ့မှာဟိုလိုသူ့အဖေကူညီပါလေချင်းချင်းတူဒီရိပ်ရှင်နေတယ်ဖပါအဲ့နားလေးကိုရဲ့အားခင်မရင်ကိုခွဲပြရအောင်ခွဲပြလိုက်ခြင်းနဲ့အကိုခင်မီချစ်တတ်တဲ့နှလုံးသားတွေမှာဘာတွေရှိလဲလို့မင်းများမင်းအကိုကိုချစ်တယ်အကိုကိုချစ်တယ်လို့အတန်ကြီးထွက်နေသေးတယ်အကိုယုံလားရင်ဒါရီယာခင်မီကိုအကိုပြစားထားတာလေဟုတ်ကဲ့တော့ခင်ဗျာဆက်အကိုစာရေးဆရာဖြစ်ချင်တဲ့စိတ်ကသူ့နဲ့တွေ့ရဖြစ်တာตัวตลกกระเบียซันเนี่ยเอออกูรู้ซาเปมองนั่นที่บัวตะคู่ทูดองมั้ยลูกเอรี่มาซะซินซาค่ะหอบไปแล้วตะซองผัดป่าวเชียร์แล้วผัดป่าวตะซองตะไหนตอลิซาตองนี่ซาเจ็ดตรีฮะเก็บอ๋อนี่ก็มานี่อ่ะกาเบียมาเนี่ยตัวตู้อเมียบะมาตู้อภีอ่ะกาเบียเอาป่าวตู้อภีอ่ะบะมาตู้อเมียกาเบียဆိုတော့ तू อ่ะกาเบียဆိုဝတ်တာတော့ဘောင်းပြီစကတ်ဝင်နေတူတူလေးသူ့ရုပ်ကလေးกาเบียဘယ်လိုဆိုချစ်เสียမလေးရှင်ရပိုးတွေပြောနေပြန်มาပြီကျမပုံတရမင်းနေတာမဟုတ်ပါဘူးစဖတ်ဖို့ပါတော့ဟိုစဖတ်တော့မင်းကဘယ်သူကရေးတာဆိုမျက်စီတွေမြင်အောင်กว่าငါကပြော့ပြမလိုပါဘူးမလိုပါဘူးဖတ်ပါငါထုံကူးတယ်ဆိုဒီလောက်လို့မျက်နှာလေးမြင့်သွားပိုးတွေပြောနေဖတ်မဲ့တာဖတ်ဆမ်းမှာ my love လေကြာခေါ်တာကွာ my love my love ဆို my love ရဲ့ my love မလား my love တင်းနေတော့ကျမရဲ့အချင်းI love you more than I can say. I do. မင်းကိုငါဘယ်လောက်ချစ်လဲဆိုငါမင်းကိုချစ်တယ်လို့ပြောတာတဲ့ကိုပိုချစ်တယ်ဒီလို I will always love you. ကျမလေးအချင်းကိုအမြဲတမ်းချစ်နေတယ်။အဲ့ဒီတော့အင်္ဂလိပ်သင်းစာသားတွေရေးစားတာလေထဲ့ထဲ့ရေးတာတော်တော်ကိစ္စလား။အဲ့ तू ကလည်းအဲ့လိုရေးတာ။ I want love. အချစ်ပဲလို့ချင်တယ်။ပေးပေးမပေးပေးအချစ်ပဲပေး။ဘသူတွေဘလို့မှလာပြီးမတန်းနဲ့လွတ်လွတ်လပ်လပ်ချစ်ချင်နေกว่าကိုကိုကောင်းရအောင် living together ဆိုတော့ကိုကိုကောင်းဘလို့လဲကဲ့နဲ့ကိုကိုကောင်းလို့လဲ living together နေကြည့်ရအောင်ဟုတ်ဘာခုနအရှင်ပြောအင်္ဂလိပ်လိုပြောပါဗျဘာ living together living together ဆိုတာလက်မထပ်ဖဲနဲ့တူတူနေတာဘလို့ချစ်တယ်လဲဆိုတာစမ်းတာဟာတော်စားမှာတော်ရှင်းရတယ်ဘာလို့ရှောက်ပြောနေရလဲနားထားတာကိုရှက်စရာမဖတ်နဲ့တော့အိဆာကြီးကိုနေပါဦးမဖတ်လို့ကောင်းဒီမှာကောင်းကောင်းရအောင်ဘာကောင်းကောင်းနေမှာဖတ်နေဖတ်နေတော်ယူဖတ်နေနောက်တစ်ဆောင်ဖတ်ဟာဖတ်ဆက်ဒါဟာလေးရှက်ရေးထားမှမသိဘူးဘင်းကလေးတွေဖြစ်ပြီးနားရှက်စော်ဒါတော့ရည်သားစာတွေကကိုယ်ကလည်းနေရည်သားများတော်တော်ရှင်းရှင်းရလေးလေနောက်ဆောင်ဖတ်ပါလူတော်ဖီစာအေးဖြူOh, if you, if you. Tu liya ngaye achi song ba kwa. Nga bua ngaye achi song.
ဒီကောင်မလေးငါ့ကိုဖြတ်ပြီးထားခဲ့ပြီငါတော်တော်ခံရတာလူလည်းပဲတလလောက်ကိုအိတ်လိုလည်းမရစားလိုလည်းမရငါအရဲသမားဖြစ်တာသူချာအမေငါအရဲတွေတောက်ဖြစ်တာသူချာဒီမှာကိုကောင်ကောင်ရှင်မေဝါရီလားဟမ်ရှင်ပြောင်းကလေးဒေါင်းစိန်ကလေးကြောင့်အရဲတောက်တက်တာဆိုဟမ်မင်းကအဲ့လိုပြောတယ်အော်တတော်မေ့တတ်တယ်ပေါ့နော်အမေကောင်နော်မေ့ကောင်နော်ဟမ်ငါကူကပြောပြောလိုက်ချင်မှာကူကပြောငါအရက်တော့မမေ့တတိပေးလိုက်တယ်လို့တော့ဖြစ်သွားတယ်ငါနဲ့တော့ပြောလိုက်ချင်မှာဟုတ်ပြီပြီပြူဟောအခုဆိုရင်ဘသူရင်ဝင်มาမြန်ရောက်နေတယ်အမစာဖတ်ပြီးကုန်ချမ်းရှာရတာပြောတာเนาะငရင်းစားတွေကိုသူ့ကိုပြန်ပြီးတတိယခိုင်းနေတာကြာနာနားကလောက်တယ်ရှင်ဖတ်ဆက်ရှိရဖတ်ပါဖတ်တကယ်ဖတ်မယ်ရေးမြန်ပါလေမင်းစာဖတ်ခံကြည့်ကြမှာငါအရက်တော့ဘူးသွားစီဟောမောင်ตัวลูกอ่ะตาเอผิวตัวจั่นบวบเป็ดมองบวบสุดแล้วจั่นเนี่ยเอผิวยีจริงกูบ่บลาตองจั่นโหลเลยกูกูฉิดตะหลอกจั่นโหลล่ะเอผิวน้ํามามองชื่ออ่าเว้ยอันนี้มันเนี่ยอะแค่แค่มันเนี่ยเอผิวฉีดออกมาปยาๆวุบตัวมาเลยอะเยจี้ซงว่าเอผิวมองกูฉิดตะโลมองเลยเอผิวกูฉิดนี่บ่မောင်ရင်ခွင်ဟာအေးဖြူရဲ့ OA စနားခိုရမိခိုရခေါင်းအုံးခိုရကျင်းတော့ဒါမလို့တိတ်ရေးနိုင်တာပဲမောင်အချစ်ဟာအေးဖြူရဲ့ကိုးခွေရမောင်ရင်မောင်ဟာအေးဖြူရဲ့အရှင်သခင်မှာနှလုံးသားမြို့ဟောင်းတနေရာမှာတော်တော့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 ခါမတော်ဘူးဟာလေးဟာဟေးမြို့ကြီးဟာဟေးဟာရောဟေးဟေးဘယ်နေပြောအောင်မစို့ဟာဟောဟောဟောဘာလို့ပဲလုံးလုံးလိုက်တာလဲငါကုံချမ်းနေငါကုံချမ်းနေဟာကုံချမ်းဟာကုံချမ်းနေရှင်းကုံချမ်းနေကြားတာမကြားတာကျွန်မမသိဘူးရှင်းကုံချမ်းနေကြောင့်ကျွန်မစိတ်တွေကြားကုန်တာပဲကျွန်မသိတယ်ဘာမေးမင်းအချစ်ကိုနားမလဲဦးဒါအချစ်ရှင်းဟောင်းဝင်နေတယ်ကွာဒါရင်းနဲ့ငါထုံကူးပြီးတော့ငါခန်းစားပြီးငါလှုပ်စားရမှာတော့ကုန်ပါပြီကွာအပေါ်နဲ့ပြောနေတဲ့ရှင်းပါစပ်ပိတ်ထားနော်ဟာချစ်ကြားတာမင်းရှင်းပါပါပြာချပြည့်ဘာမေးဟာချစ်ကြားချပုံပြီအာတောင်းနေမင်းနှလုံးသားမမရှိတဲ့မိန်းမပဲမသွားပါဘူးသွားပါဘူးတောင်းတာတည်းသူ့ဟာတွေကိုသွားသွားပါရှင်ကိုကန်ကောင်းကြီးကျမဒီမှာတော့အသားတူလေးကိုစီရန်လေးချက်ပေးလေသိလားတော့ကြာလေးငါဖဲတမိမစားပဲနေမှာဆိုလို့နော်ဩအေးအေးခဏနေခဏနေကဲငါသွားပြီဒီမှာအမစာရေးရင်ဒီဖောင်တိန်လေးနဲ့ရေးကျမကိုရင်သွားဝေထားတာကဲကြိုက်ရလားကြိုက်တယ်ဒါဆိုရင်ရော့ဟမ်ဘာဖြစ်လို့ဒါနဲ့မတိုင်ဘူးဩမတောင်းစိန်ကိုတိုင်ဝေထားတဲ့ဘော့ပင်လို့ဟောဒီနှလုံးသားလေးနားမှာနီးနီးကပ်ကပ်ကလေးထားလိုက်ဒါအင်းနဲ့ဆိုဝေးနေမှာဆိုအချစ်ကိုလည်းနားမလဲမတောင်းစိန်တို့ရော့ဒီမှာကြံ့ပြီးကြော်ကြီးမတော့တော့ဟာမဟုတ်ဘူးအစ်မရော့ထားပေးတာလေရေးတတ်သွားလိုက်တော့ဟာကဲလမ်းနေရဗျာဟောဒီမှာကိုကံကောင်းကိုကြည့်စမ်းမတောင်းစင်ရောင်းကိုခရုဆိုင်နေတယ်ကိုကံကောင်းလို့ကံကောင်းနေမတောင်းစင်မင်းနေတဲ့မြန်ကားကိုအဲ့လိုခရုဆိုင်နေသိကောင်းပဲပတ်ချက်ရှိရတောက်တာမဟုတ်ဘူးလုတ်တဲ့လေးစားရောဟာမမြင်ရလားအမှတ်ထားကြမလို့ကိုတီအိမ်ဝင်မယ်ကိုတီနဲ့တူတူသွားမယ် तू ကအလုတ်တိုက်ကို तू ကဥဆောင်ခေါ်သွားမယ်အဲ့တော့လိမ့်စံမှတ်စီရမယ်အေးဟုတ်ပြီအဲ့ဒါကျွန်မစိတ်ချမယ်နော်ဒီလိုသားကြီးငါဖက်နေပြရပါမနီတွေ့ပြီတွေ့ပြီကြောင်းစိန်သွားမယ်နော်ဟုတ်ကဲ့ပါရှင်ဟုတ်ကဲ့ပါတောင်းစိန်ရှင်ဝတ်တောင်းမျက်နှာမြတ်တဲကြီးတာပဲငါလမ်းစီပြင်ငါပြန်မယ်ဟာအမေလည်းဘလို့ဖြစ်တာလဲအေးစင်းမှပြန်မမေးရဲ့ပြန်မညီလို့လဲအဆင်ပြေးနေပြီပဲအေးအဆင်ပြေးလို့ပြောနေတာပေါ့အမေရဲ့အေးအဆင်ပြေးနေလို့ငါကြောက်တာပေါ့မြောက်ကြငွေစားလေးရွှင်နေတော့တောက်တောက်စားစားလုပ်ပြီးဟောငါကောင်းမော်တက်နေအောင်မယ်မေးရလည်းမလုတ်ပါဘူးကိုကငါကတော့မလုတ်တော့ပါအိုးလုံးလုံးမလုတ်လို့ကြီးငါပြမယ်ဒါပဲอ
ဆိုတာရှင်နေအာဟုတ်ပါတယ်ခင်ဗျာတက်ကူဝင်ဝင်ဒါပဲဗျာမမကြီးဆိုတာအဲ့ဒီဘုန်းကြီးတဲ့ pension ဂျာနယ်တဲ့ pension boss မလေးမရှိလို့ဆိုတာဘော့မဟုတ်ပါဘူးရှင်။ထားပါတော့ထားပါတော့ကျွန်တော်ညီဖို့မကြမ်းပဲဖြစ်တယ်ဟုတ်။ဒါမှငွားကြီးခေါ်ခိုင်းလိုက်လို့ကိုကောင်ကိုလိုက်ပို့တာ။ဒီကောင်ကမသိရလီမှမဟုတ်တဲ့။သာတော်နေတဲ့ကကျွန်မခင်းသေးတာပါ။အဲကျွန်တော်လည်းဘမညီကိုသိပါတယ်ဗျာ။နာမည်ကြီးပဲ။ပါလေမကောင်းတဲ့တင်လား။မဟုတ်ပါဘူး။ကောင်းတဲ့တင်ပါဗျာ။ဒီသူကြီးကြဲကြံနေတာနာမည်ကြီးတဲ့ဆိုအကြောင်း။ဟောတခြားတော့မဟုတ်ပါဘူး။ကိုကောင်ကအနေနဲ့ကျမရဲ့ထူးရှားချာနယ်ကိုဦးစီးစေခြင်းပဲ။ဟုတ်ကဲ့။ဟိုလေဝါကတော့တစ်ခါတစ်ခါရှင်းမယ်ဖြစ်ပါမလား။ရပါတယ်ကွာ။ဒီနေ့တော့ငါတို့ဘေးယူတဲ့လူကြည့်တယ်ဆိုတော့ဒီပွဲပွဲကလေးပဲလေရှင်းအောင်လို့ဗျာ။ရပါတယ်လေ။ဘီးနဲ့ကျွဲပေါ့။ဟုတ်ပါဗျာ။အဲ့ဒါသူတည်တည်တာ။ဒါနဲ့ကိုကောင်ကောင်းကမ်းမောက်တာလားဟင်။အဲကျွန်တော်ကားပဲစီးတတ်ပါတယ်ခင်ဗျာ။တခြားတော့မဟုတ်ပါဘူး။ကိုဒီဒီအရေးပေါ်သွားမယ်လားမယ်ဆိုလို့ရှင်ကားလေးနဲ့သူကုမျက်နာပေါ့။ဟုတ်ဟုတ်ဟုတ်တဲ့အောင်ချင်းဆိုတယ်လို့ပဲကိုကောင်ကောင်တာဝန်ပေးရအောင်လေပြောပါမယ်ဒီစင်တဆိုင်နဲ့နှစ်ချင်းထားတယ်လေအင်တာဗျူးကိုကိုကောင်လက်ခဲ့ပါဟုတ်ကဲ့ကျွန်တော်လက်ခဲ့ပြီအဲ့ဒီအင်တာဗျူးလဲကိုကောင်ကောင်ပဲရေးပေးပါဟုတ်ပါပြီးတော့ခေါင်းစဉ်စားလေးရွေးပေးပါနော်ကိုကောင်ကောင်ရေးပေးတဲ့ခေါင်းစဉ်လေးတွေဟာစိတ်ဝင်စားဖို့ကောင်းတယ်ဟုတ်ကဲ့ပြရပါကျွန်တော်50တာထီပြီးထွက်ရကကြတော့ရောင်းအောင်နည်းနည်းကြတော့ပါဒါပေမဲ့အုတ်ကြီးတွေကြတော့ထိုးအောင်ပါအုတ်ကြီးတွေဆိုတာဘာကိုပြောတာသိန်း900လို့1900ဆိုတာအုတ်ကြီးတွေဟောတည်တည်ဒါနဲ့ငွေအဲ့လောက်တောင်ကြီးတွေကများနေတော့တော်လူကပဲထိုးနေတယ်အဲ့တော့ဘယ်လိုလူတွေထိုးလဲစီးပွားရေးလုပ်ငန်းရှင်တွေအဆုစားသမားတွေထိုးကြတယ်ဩစီးပွားရေးလုပ်ငန်းရှင်ဟုတ်ကျွန်တော်နောက်ဆုံးတစ်ခုမေးချင်တယ်အခုကျွန်တော်တို့ဒီမင်္ဂလာစုံတွဲထိုးတဲ့အခါဘယ်လိုကဏ္ဍမျိုးတွေ့ကြလဲ။ချီးပွင့်တဲ့အခါမှာဂေါ်လီလိုနိုင်တာယောက်ျားလေးလားမိန်းကလေးလားဆိုတာအရေးဆုံးလေးလာပါ။ဟုတ်ကဲ့။ယောက်ျားလေးလေးဆိုရင်ကဏ္ဍကြည့်တယ်ပေါ့။ဟုတ်ကဲ့။မိန်းကလေးကြတော့မိန်းကလေးကြတော့ကဏ္ဍပြီးတယ်ပေါ့။ပြေးလာပေါ့လေ။ဟုတ်ဟုတ်ဟုတ်ကဲ့။အဲ့တော့ကျွန်တော်တို့ကလေးလာပြီးတော့ခါပေးတဲ့ဘေးရင်ဆိုင်နဲ့ကျွန်တော်တို့ထိတွေ့ရပါမယ်။ဟုတ်ကဲ့တွေ့ရပါမယ်။အဲ့တော့မမကြီးကျွန်တော်တို့ကဒီလာတာကျွန်တော်တို့ဂျန်နေအတွက်ခေါင်းစည်းလေးပါရပါအခပေးကန်စမ်းမယ်ကောင်းတယ်ကောင်းတယ်ကျွန်တော်ကန်စမ်းသွားအောင်ကိုကောင်ကောင်းလေးရှည်ရပေါ့အာကျွန်တော်ပတ်စံတရားမပါဘူးမမကြီးကပတ်စံရှည်ရပေါ့မမကြီးအကုန်ဆက်ထားပါမယ်နောက်မှပေးဩပတ်စံနဲ့ရှည်ရထိုးရမယ်ဆိုရင်ကျွန်တော်အများကြီးတော့ထိုးလိုက်ချင်တယ်နောက်တော့ပြေးမယ်နော်ကဲဆရာကျွန်တော်လည်းပတ်ကန်စမ်းမယ်ဘယ်လိုဘယ်နှမ်းမျိုးထိုးအောင်ကြံပေးပါဦးကဲအောင်ဆုံးရ6ဖို့တောင်းယူရပေါ့အချောင်းကြီးကကောင်းအောင်လားဗျာဒီဘာ6မြူးမှလို့ခါပေးထားတာဗျာ6မြူးတယ်ဟုတ်တယ်ကဲမမကြီးကျွန်တော်တို့အခုကန်ဆန်းလိုက်တာပေါက်သွားကျွန်တော်တို့ဂျာနယ်အတွက်တော့တရင်ကောင်းတယ်ပေါ့ဒီမှာတော့မပြီးသေးဘူးကောင်းစင်ချမ်းဒါလည်းကောင်းစင်လို့ဟုတ်လားအေးထားခဲ့ပါပြော့ဒီပတ်ဒီကတော့ဒီကတော့ဟေးဟေးလာပါကွာရောရောရောကျွန်တော်ချစ်ဇာလန်းလေးခေါင်းစဉ်ပေးဖို့ကြမ်းနေတယ်ကြီးသားစာလေးရလည်းမရှိတော့ဘယ်နဲ့ခိုးချအမှန်ကိုမသိဘူးဒါရီယာမတော်လေးမင်းသားဟာပါကောပါဘာဖြစ်တာလဲဘာဖြစ်တာလဲကျွန်တော်ခမင်းကဗျာဆင်းတိုက်ပြီဒီမှာချစ်ဇာလန်းလေးတို့ခေါင်းစဉ်စဉ်းစားနေတာခါလဲဆိုကျွန်တော်ငယ်ကြီးသားစာလေးကျွန်တော်ခိုးချတယ်ကျွန်တော်ခေါင်းစဉ်တက်တာအခုမတောင်းစီရဗျာအဲ့ဒါဒီကိုမီးရှို့မလိုက်တော့ကျွန်တော်ဘာလို့မှမသိတော့ဘူး။အဲ့ဒါနဲ့ကျွန်တော်ရမ်းလိုက်တာ။ကျွန်တော်ချမ်းပြုတ်ကြပြီ
တော့ရာဒီနေ့မနေ့တော့ငှက်ပါဗျာဒီလည်းပဲဟုတ်ပါမလဲငှက်မောင်ရဲ့ကဲဒါလည်းမကောင်းနဲ့မမရှိမှအနားိုက်ပါတယ်မမကြွေးမယ်နော်ဒီထိုင်ရင်အမကကျွန်တော်ခမင်းရှင်ဖြစ်ပါလေရပါတယ်ငှက်မောင်ရဲ့ပြန်ပြောက်လို့ရပါလေဟုတ်ပါနဲ့မမရှိမှအနားိုက်ပါတယ်ကြိုက်တယ်မပေးလေးပါတောင်းနေမကောင်းနဲ့အမရှိမှပါတယ်မမကြွေးမယ်ဒီထိုင်မယ်နော်နောက်တောင်းနေသေးလားကုကန်ကောင်ခမင်းစားမယ်လားဒီဟုတ်ကဲ့ဟုတ်ကဲ့啊啊也安娜的呀你阿曼娜的啥后面有个查理啥 OK 你妈一样就会进来 OK 那么那给你的 OK OK 没啥都没嘛 OK 啊几把啦？我给咱买茶了，提了嘛了？姐，都提出你嘛是买茶了。Hello， 呀，今朝刚搞嘛？啊，好个，拉嘛不，拉嘛不，咱拉嘛不，哎，谁家谁家拉没？好个，呀。阿姑来没？好。哎，刚刚往家来个吧没？好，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 哎，来没？来，阿姑来吧没？哎，咱们都来过刚刚没？阿姑呗，没买衣，在那红来的。哦，干农一早嘛，嘎嘎去盘那个啥，老三桌新人家去的，哎，拉个娃子坐坐来。你这是来妈妈家一块的，要打到。哦，妈妈也，今天妈妈家忙的，就是对啦。哦，不啦，没得嘞，这是来妈妈回来过门呐。啊，你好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 ，老表你好，今天我今天嘎嘎去喝杯多了，好没？要。哦，不干农业的，我估计今天娃妈来不了啥。我看着多少，听得家里嘛不？你想，妈一家人不来多少？妈一家人不来多少？妈一家人不来多少？妈一家人不来我那个大爸，这这这又没事，我那没说的，没说的啊！你看怎么样？这个家，他真的在做什么？怎么？喏，没弄进屋子呀，没弄进屋，啥回事呢？是的，你呀，你员工呢，非要开端来的呀？那是要家人嘛，一些嘛亲的人呢，他们员工嘛，都拿来不了，来新的咋不弄？哦，咋啦？对面那不中啊！我要路得大了，不管长生的。啊，你这大大年，你还是哎呀，把哎块菜吧，老三，哎块菜嘛啦。不长生。好嘞。你没看小表你啊嘞？你妈，你妈喽。宝贝，这妈回来没？宝贝，没多少，这花花又回来没啦？啊，没啊，没啊，没事嘛不？没事不？我没事不？现在你要没干个你的对，不难你我。啊，这边没事的，哇呀，路这个是往往江阴给他骗嘛不？江阴有没有外边的路没？没有啊，我挂没，这边没干。你不，你哎路没没没没讲给他，没讲没讲，叫嘛叫？哎，八三年，三年俺姑家呢嘛，路路啊，那江里那江嘛里的，昨天扒拉的时候，俺江水拉拉的，哎，江水拉拉的不，俺身上来的看嘛，俺衣裳上身上，俺姑没衣裳啥的，没修来的时候，俺身上露没有，那江嘛里俺我白露啊白露衣裳上，衣来的起码俺身上没有，哎，你飞人有江水带来的，俺那边去，姑没修来的，宝贝，俺姑那边不讲，不需要。哦，你那多大了？先看到这个爸妈身上的人喽，这马掌身上来不？这马掌没先站住来不？行啊。身上都没有，没有可怜的呀，没皮的，俺皮的没拉着。哦，哎，这马不行啊，皮的不行，皮的白多了。表彰，这皮的白多少年了？表彰，白多少年了？哎妈，没有，俺这毛表变了。没人哭着急啊！这地我们是有拉过没拉着？拉拉巴巴来没拉着？没拉着，证明也没事了，对吗？行啊，就拉拉巴巴没拉着，拉拉巴巴还得先管理水管啥鸟好了，先家里的房好卖了，先再管热了，哎，不要先花费十几块钱的，不要再，我刚刚现在把我再装了。哎，刘刘刘，不要，咱们那边来说，咱们实在管，给。
ma lao dao piao chin piao di ma nga a ye tao ni na piao ya me piao ya me piao za ma ma yi xin wo ga ni le le bo de ga sa zama long ma jin de bu ka piao xin ma ge da ai mei ma yi si mao ni le gao xin ma pie lo le si ni ya la le ko ga ga piao wa xin zama zong ti ye da ne piao ye xin ga ao ma ni he ma piao a ma so a jian gong ma ka le lue tha ye so yi ma de ji nai no tu ma lao chin nai lou ni la bao sai ma ho ao mei ne zama zong xin gao gao ni le ได้ได้ให้บ่ผิดล่ะเลยเกลี้ยงมาแล้วล่ะลาได้บ่อ๋อพี่อะไรล่ะดิยอมเนี่ยชูซุงก็ไล่บ่มาเกลียวบ่อืมท้องสันได้เมตั้วไปนี่มาบ่แห่เน่ผิดเปียมล่ะเน่ต้องขึ้นนี่แล้วอุ๊ยอ๋อพี่อะไรผู้มิ้งใหม่เนี่ยสับตั้วนี่แล้วก็บ่ผิดอ่ะไอ้มิ้งใหม่เนี่ยดูท้องสันเยอะกว่าล่ะงาหลับกันซะมาดีซะจุ๊กเกจาไล่ทาว่ะเนี่ยอ่ะ ที่ป้องสินน่ะคือเมรุเนี่ยขะเมียนบอกนี่ล่ะเนี่ยตึกพี่แล้วไม่ตีจ๋าวูเนี่ยตะติมาคั้นลงอยู่เราพวกอ่ะตะนี้ก็ไม่แท้เยวูขะเมียเส้นซะจิเลยมาอกกันมาทิ้งเยอะเลยตะนี้ไม่รู้เราพวกไม่คั้นเลยใส่ฉะวะเนี่ยจุ๊กเตช่ายีดิเต็มมาหมดเต็มดิครับขะเมียไม่เยกินเราพวกเนี่ยตะติเนี่ยอิญญ์ป่ะพี่รอดีที่ป้องสินอ่ะแล อตุผิดเลยสรุปแล้วอาจารย์ตะเตยถอดทานเลยเราพวกเราเปียพี่แล้วขะยาเปียวเลยซ้อมมาอูดิสบวยมาขะยาอปีเจเราผัดจีไปแล้วจีนได้เลยเราแท้ไปต้องมั้ยดิถ้าสรุปแล้วจุ๊ดต้อมเลยอารมณ์แช่แล้วปี้ส่งมาเปลี่ยนล่ะแกอ๋อตีชาแล้วก้องหนอผู้กันค่ะครับถ้าพี่รู้ตุซ้อมมาอูดิล่ะเลยอ๋อมะมะเนี่ยเป็ดตนาเด็ดๆซ้อมมาสรุปเป็นแน่หลุมเหมือนไอ้ตีชาซิซิมาเซนญีมิหลุดกับก้องเลยห่อดมั้ยล่ะ ตุ๊ยเนี่ยแท้อู้หญิงปี้ยอสุยตะเรนนี่ชอบแท้ปยัตนาแต่ตัวโกเว้ชินอ่ะเราลุ้มแล้วเนี่ยตีจ้าโอเคแล้วพี่รู้สินแล้วตุลายมะมัยซ้อมมาอยู่มวยชิ้นไปไล่เนาะเมเจนาတော့ไม่เอ๊ะล่ะ2ญาชิเลยอินเตอร์มีเอ็กซ์ใช่ป่ะดิตุลาไปไม่ซ้อมมาเลยจนเราเล็กขันพี่รอมาจนเราเปลี่ยนอ่ะโอ้อินเตอร์เอ็กซ์บาสุมาเว้ยเว้ยโอ้เนี่ยบาดิสุมะมัยอ๋อเมเจเนี่ยเปลี่ยนมาโอเคๆๆๆๆเจซุบาจนเอ็งมา
ชิงอะไรเปลี่ยนมาแล้วอู้หลองเทนนี่ล่ะมันก็อมลีสนนายดอกทูนี่ดิชิงอ่ะเอ้อโจจานเนี่ยถั่วดอกมันสิลีเยแล้วก็ดิโลไปมูลเลยเนี่ยนอกเยดิเลยงาเอ้ยอ่ะมันก็กูอ่ะเออสนเลยชิงโหมาไปอภิดาณีล่ะเองงาบอกดิมัมมายะเองก็เปลี่ยนนี่ชิงเปลี่ยนได้สิงเปลี่ยนอ๋อไม่เปลี่ยนได้สิชิงไม่เปลี่ยนกูนี่โหดาไปบอกงามัมมายะสกานะตัวก็โพสต์ไปอ๋อเออแล้วตัวจะมาเนี่ยดูดิบาตัวชิงนี่มาดิเนี่ยมาบอกอ่ามาจ้องส
妈妈一样都一条也是，俺都俺都都比如说，俺不管那吃，到对面那边找嘛，那边路挺干净。然后俺们那说到那一年，俺们弄了回来摘了，喏，说对，呀。老婆可有晒得了没有？这妈我来陪我的晒心，不老讲了，我刚刚。家里有困难，哎呀，我这个家里不都来了？谁来的？还有呢？要不？怎么我给老谁来呀？好你了吧你？你是谁了？不了我谁来？不了我。啊，住了吧别，今天我都没有出门吧我们。怎么我别没事啊？怎么嘛的？干嘛了？来不及，阿哥也来不及。哎呀，三姐，对对对，我乖不弄了，我乖不弄了。你好吧嘞，你要把皮来表嘛不？把皮来，今天把肉给把姑娘们来表里。好吧嘞。我，我的家里也是，怎么我家老，他得表亲他们谁呀？他得表亲他们。牛，牛牛，谁家表亲呢？该什么场面？喏。牛牛牛，对不对？对不对？喏。表，我这把表来一嘞，现在我这拿出来，都免等你拿多拿些呀。给，哎，路收银呢，没表呢。哦，你你把些，表忘了些，表忘了，都哪里？你都说丢了。哦，是啊嘞，都说丢包，我的皮啥的都丢的，都哪里？这把也很弄的，谁丢？
阿路，年纪大了，都把事业，一些啥子，一些啥子，将来艰难努力，你打第二流，不别搞的，你留学的多，嗨，生个啥子呀，生个啥子？说说来的，将来啊，买单啊，将来是啊。好不，哎罗，第二，哦，都那样不如，怎么样呢？我是啊，是啊的，阿罗没走路了。都那怎么那样哩？嗯，我哩是啊，我都也是偏偏啊，你比如其他家的，比如有啊个的高嘛，好哩啊，高嘛。嗯，都那怎么呢？啥鬼的哇？都啊有些被他他妈骗的，有些被他骗钱了，我哩啊送餐的，你啊送餐的。不是嘞，哎的哦。是啊的，高哩是啊，高。嗯。哦，好比好比，提提养呢？哦，哎，叫俺爹爹陪家务啦，阿比也送不丢。要不要把门锁下耶？哎，你说话，慢慢下下，都是你啊，姐姐，阿姑都耍了个把门不锁下耶，就是这个伊拉那的多啥米，伊拉妈的，我抢我搞他，阿妈又阿东，阿弟阿妈就得掉多，起码六百块啊。都是变姐姐了嘞，怎么变没个样子呀？哎，罗马多啊，桥上的撇多的，水面上的撇多了些。哎，路撇多，怎么路变个呀？怎么是个人呢？谁不要不空的谈的没个了些啊？路撇多，怎么人的过呀的些？怎么人的过呀？你干嘛一个人啊？谁都看不是哪里屁股大我些呀？屁股大。哎，牛牛牛！我今天被当兵苗兵们骗了，没有先不要走的。幺幺，来来来。快乐巴士呀，这么不路嘛？俺们两个不压着我。不要说了，你。你们都是。给你的生意老，这妈的呢，就给他些，好你再给我交给。给你的生意下来大的路的标，这妈就让伢来些。哎，路标路都标的，比你偏开啊，这妈话些，这妈。给了，哎，给你的生意路这妈，别人来交给他不是呀？那弄他来交给。一般的就给他吃呀，那龙对呢，一个的不三，那都不能买回家。我说哎，谁知道？你妈妈比我，没道理的呀，没道理。哎，那那边嘛，这边嘛，这边嘛，哎，走走走，我们那几里边要有家家里面吃。是啊耶，都不理这嘛，可怜的要路，比如有啊给了吧，是啊耶，他们啊啥困去给啊，都俺都还快了弄啊哩，那巧克力啥子呢？说了，都没玩来了，这嘛过来玩一局呀，我也不想来吧，是啊耶，我也多了，不要哩。提不上提多了，都没道理的，都没道理。牛牛牛牛牛，今晚恁老家怎么样？今晚老的些。提个油提提，提冷我提吧，提钱嘛提他们，提毛嘛提羊水，啥啥也加得够塞个。姑姑，哎那里阿路。都我得买点高嘛，这撇多少钱？撇多少？你忘呀？我得买点出来个，那天他跑了都不了。我是啥的？你妈在那个明朗平山，那我都弄个明朗上面的啥呀？明朗上面。那他说人，都那会有点美满的骗你了，我看人家还没对付了呀。人家你倒没对付了。
อ๋อมันเป็นเนื้อสัวไปอ่ะมันตีลูกว่าเสียยังมันตีลูกที่กองบ้านเลยอันนี้สาขาเกี่ยอะไรเสียยังอันนี้สาขาเกี่ยอะไรกองบ้านเนี่ยใจนี่เลยฉีนลงมาเลยจะมาเอาลิ้นยิ้วอะไรตาเย็ดดีลูกอะไรตาอันนี้อาจารย์อะไรจะมาด้วยจะมาด้วยสูจะมาใจจัดเด็ดกองซีลีสเวจูลีลาซีอาลีอันนี้งานบ่มีลีโอเสียย เป็นการบ่มีสุ่ยเลยลิจะมาใจจัดเด็ดปานุยองลิมาเวลาเสียไอ้ลูกจินตนาการเรียนเนี่ยอะไรจะมาเป็นลูกพี่ลูกยามเนี่ยเสียพี่ลูกยามถามยังไงเสียไอ้หน้าจะมาเอาชูตันนี่ละเสียจะมาเอาชูตันนี่ละชูตันแค่ละชูตันมาเนี่ยตีเด็ดเดียวจะมาเชื่อมันรู้เพี้ยมันตีเราเสียไอ้มันรู้เพี้ยมันตีเราเอาไปเลย ยัดสไลด์ดาวเบาเย่ยัดสไลด์ดาวเบาเย่มามีมามีโอ้ยโอ้ยมาเอ๊ะมามีมามีโอ้ยเดี๋ยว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 เดี๋
เจ้าสิลูกบาสุลามาบีกันเจ้าบาดิมาโอ้ง่าเองข้าน่าจีทาเลยสิมาอาเช้าเมื่อกูกังเอาหนวดลูกแต่กูข้าน่าเลยตัวเจ้าตัวตัวสิดาเช้าอ๋อนิ้วตุ้ดูลูกแต่ลิซ่าดิมาดีไม่ได้ดีดีได้สาแต่หกบาทนะจีบอ่ะเข้าด่ะเข้าด่าเอาได้นานตัวเจ้าเลยดีเจ้าตัวลูกตัวลูกสิบาตัวจีเลยนี่ตัวจีเลยบาแม่เฮ้ยง่าคลีดีบาข้าน่าจีทาเลยไปดีพวกง่าตัวเตะเชี่ยชิลูกบาเช่นตะขาเนี่ยเปลี่ยนวางง่าเต็มไม่อยู่มือบ้า คู่หาเอ็มยามเอ็ดดาเตยกันเนี่ยเนี่ยกันต้องยังสองงานเดียวลงว่ามาติงอารมณ์เออเราตัวจิ๋มเอาเพื่อนเนี่ยงานคู่มีเอาไหมโอ้ทุรุอันลูกได้ไปเช่นมาใหม่สิวะโอ้ปงโซบ้านสิ่งไรอ่าเปล่าละปงโซบ้านกูมาต้องได้ต้องได้ฉันรู้อย่างเราใส่มันกูกังเอาหนูจ่าเราไอ้ลูกไม่มาเนี่ยเนี่ยสิเชียร์เพื่อชาวตัวเองแต่ไม่เลี้ยงมันจริงฉันว่าใจตุลุเปล่า เจ้าเบี้ยวเนาะแต่เบี้ยวเบี้ยวเนี่ยนั่นดีกว่านั่นนี่บุมันนี่สบายจีเนี่ยเนี่ยเจ้าเนี่ยยิ่งพักกันเนี่ยเถอะเนาะแต่เบี้ยวเนี่ยเด็ดตัวนี้ชูบุชูดีแล้วเนาะเจ้าเบี้ยวโอ้พี่ได้เลยจะเสียเย่ตุ๊ดแดงอะไรจะตุ๊ดจะมาไหนนี่ตัวเราบุเสียเลยจะมาดิถ้าจะยังเอาลูกเอ็มเบี้ยวเสีย ตู้เจ้าเสียใจเช่นเสร็จแล้วตู้มีใจจะมาเช่นจีอุ่นเย็นจีละถ้าเนี่ยตัวทุ่งใดก็มันเส้นนั้นมีเสียไอ้รู้ตัวมันเรื่องไหนดีเรื่องลุงตัวเราไม่ต้องทุกข์อะไรอย่างมันหูดังใจน้องสิข้างน้ำมือเปล่าเราเสียใจข้างซ้ายจะเปลี่ยนไหนหมดละเกิดว่าจะมาเป็นลูกยี่ป้าไหมจะมาติดชิดตู้เย็นลุงตัวเราจะตัวเราจะมาจีป้ามาเสียใจโอ้ย ตู้เนี่ยต้องให้จะมาได้ในจ้าเสียเออทีเดียวก็รู้จะมาไล่ผิวอะไรเสียเออตู้เปลี่ยนอะไรจนยาบุกิสาริซีซีโม่บ้าจนยาเอโก้โอเคเออเราอะคุยนั่นก็ผิดตัวเสียก็มันเนี่ยตู้เนี่ยชิบุยาวะเลยพอเรียกก็มาอยู่กันทุกคุยบุยาวะบ่เสียเออเราเข้าไปตู้อะไอ้เอ็มยูดมีเนี่ยอยู่ไหมไอ้น้องบิวไม่ปัญญาไม่รู้บิวละยินเอาบ่เสียเออยินเอาบ่คุยไม่บิวไหนมึงคุยไม่บิวไหนมึง จะมาไหนไปตุ้ดูเนี่ยแม่ลูกเดียวตัวพับแผ่นเจ้าได้ที่ไหนเสียเดียวยาวจ้ายาวจ้าจี
แล้วมาทันได้มั้ยยุ่ยอะไรกันเสียอ่ะยัดสไลด์เสียบายเหี้ยแล้วอะตบว่าจ๋าเว้ยจ๋าห่มดาเว้ยอุตส่าห์เสียตุ๊กเป็ดดอกตาไลหมอบุเลยดาตบาวะเว้ยอุตส่าห์บาตบาวะเลยเสียไอ้ตบาวมาทันโหลเออเดี๋ยวเราอยากจ๋าอดุดูอ่ะดิชิ้นเนี่ยดิตําเมียดิตบาวน้ําไม่เลยจ๋าตบาวอยากจ๋าหมอบุชิ้นไม่มาไม่มา ลาส่งแล้วนะอ่าเมียก็ปยัตนาเว้ยกว่าบาดิช่อเปียวเนี่ยเตยတော့ไม่มีเว้ยจม้ามีบ่ฮู้มีจิมีจิเนาะရှင်มาฉิบเป้ปิดท่าเลยมีจิอ้าวนี่ล่ะตอปยัตนาปยัตนาจม้าบ่ฮู้กูกังๆเนี่ยရှင်ๆရှင်จม้านอกกว่ามาบาดิกะเมียนนี่เลยสอจม้าตีบ่รู้เลยเห็นมั้ยคุณน่ะดิเนี่ยโหลไปถั่วไปตัวกองมาบะยะกองมาพาสปอร์ตมีเว้ยจ้าจินเนาะพาสปอร์ตเมียก็ผิดมาขันไหนอ่าเมียเนี่ยกว่าบอกพี่อ่ะช่อเปียวเอ้อล่ะอ
มาดอกมิสิทธิ์เนี่ยเปล่าจริงๆชอบเปล่านี่แค่ดอกล่ะเว้ยงานเนี่ยกูว่าอินเตอร์ลาวิวล่ะตู้กองนี่เกษาเปล่านี่เซมดีเนี่ยหนูงัวล่ะแม่เลยใส่ไม่แท้เนี่ยเอาเสียไปตั้วไปกลิ่นอะไรแล้วมาไม่ตีดาแม่ดาวมีเปล่าเลยแกเลยพี่นี่เนาะเปล่าเลยก็เลยเสียไปแล้วจริงๆเอาหนูดูเฉยๆเสียตัวเอาไปชิบะล่ะเฮ้ยรู้แล้วป่ะเสียตัวมารู้จะโน้ชิมาอินเตอร์วิวล่ะรู้มาดิโทรได้ดิเป้ารู้ลาวิวล่ะครับเนี่ยฮะ ที่นั่นมากับพ่อนี่จะมองอ๋อชาวเขาบอกอะไรไหมอ๋อชาวต้องลงเลี้ยงอาบัวครับเนี่ยเขาบอกอะไรไหมชาวต้องลงเลี้ยงอาบัวเขาบอกอะไรไหมเขาบอกอะไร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 เขาบอกอ
ใช่ยังบางไอ้ตาแม่ไม่อยู่แล้วหรอแต่เราอุ่นเนี่ยเลยพาเชื่อแล้วเราเชื่อเนี่ยเลยเจ้าตาหมาอ๋อฮะไม่ใช่สัตว์ดูโทรได้ไหมอาจจะดูแบบไปยังมาบอกว่าสัตว์ดูสัตว์เลยเชื่อที่เรามาเจ้าตัวนี้เชื่อท้ายจับมาละยังมันละก็เพี้ยนแต่ที่ยังมันเพี้ยนมาพอมันโดนน้าเลยมันเลยเป็นเนี่ยกว่าอ๋อฮะไม่ยังมันเพี้ยนมาเลยอ๋อซอยเนี่ยเชื่ออยู่ท้ายไปละว่าพี่เราตู้ต่อไปท่านเชื่อไปละโอ้เจ็บปานยังไปท่านก็ต้องมาโอ
မတောင်းမင်းပြောလေကဲလေဖြစ်နေပြီနော်မင်းဘယ်စားပိတ်လားငါပြောလေမပိတ်ဘူးမပိတ်ဘူးမတော်မင်းပြောလားမောင်မဖြစ်ကြမောင်နေရလားဟမ်ဘာဖြစ်နေတာလဲကိုကောင်ကောင်ရဲ့ဟာဘောပါမတောင်းစီဆိုတာမတောင်းစီကညီမလေးလားကိုကောင်ကောင်တော့နာမည်နဲ့ကောင်ကောင်လာမှုလို့နော်မင်းမရလေအရင်ကကောင်တာပဲမမကြီးဆိုတာအမကိုကောင်ကောင်လို့နော်အမညီမလို့ဘာမှလည်းအဲ့မခံဘူးဒီတိုင်းပဲနော်ကျမအဲ့တယ်မှမဟုတ်လားမဟိုအမဆက်ချင်းလည်းမပြန်ပေးပါတောင်းစီရှင်းရေးစနေသားမမအဲ့ချင်းလည်းမပါမလဲဟိုဘာချင်းလည်းမလဲညီမဘယ်ချင်းလည်းမမလဲအမနဲ့ကျမရောင်ကနေစတူထိုးရတဲ့ဆိုချင်းလည်းမလေအခုအဲ့ချင်းလည်းမသိစိတ်တော်ပေါက်နေပြီမတောင်းစီမင်းပြောနေကလေးမင်းဘယ်လိုဖြစ်နေလဲဘာလို့မင်းအရေးကြီးနေတာလဲရှင်းရလဲအရေးကြီးရမှာပါပဲစိတ်တော်ပေါက်တဲ့ကိစ္စအရေးမကြီးပဲနေလို့ရမလားတော့ကြလောဘစိုးတွေတက်ပြီအားလုံးမောင်မကြည့်ရဘယ်နဲ့လုံးလဲတော့ဘာတိလို့သိရင်စိတ်လောက်နေတော့မမကြီးကသိခါကြမခံဘူးဒီမှာမတောင်းစိမမကြီးကျောင်းကမှာဘယ်ဟာပဲကန်နေကန်နေသိန်း50ချက်ဝဲနေတယ်မလေဝဲတာလေပြန်တာလေကျွန်မမသိပါဘူးတော့ကျွန်မသိတာပတ်စံပဲအဲ့တော့ထီလက်မလေးတယ်ပြန်ပေးပါလေထီလက်မမတောင်းစိဒီထီလက်မကိုရှယ်ယာထိုးတယ်ဆိုငါပတ်စံတက်ွက်မပေးရဘူးငါပဇက်နဲ့ထိုးတာဟုတ်တယ်ပဇက်နဲ့ပဲထိုးထားတာဟုတ်ကောင်ကော
ရှင်ကဒီထီလက်မှတ်ပိုးလေးတဝက်ပေးဖို့ပတ်စံမရှိဘူးဟာလားဟမ်ရှင်အရေးတောက်ဖို့ပတ်စံရှိရဟာလားအရေးတောက်ဖို့ပတ်စံရှိဟာလားမညာအခုပြောပါကြားမှာပတ်စံသိမ့်အစိမ့်ဆိုင်နဲ့လေးသားလေးချင်းချင်းပြောင်းပါလေလေးသားလေးချင်းချင်းပြောင်းပါပြီရှင်ကဒီမှာသူမပြီးလည်းမင်းမယူနဲ့ပေါ့မယူတော့ဖြစ်မလားတော့အမလေးကျမရပိုင်မှုရှိတဲ့ဆန္ဒသိမ့်ခွဲမရဘူးယူရမှာပဲမင်းလိုမိမမျိုးကငါအိမ်တော်ပြွက်ရတာငါရှက်လိုက်တာကွာငါဘာကိုမှောက်ကောငါရှက်တာပြန်ပါရှက်တာရှက်တယ်ငါရှက်တယ်ဘယ်နဲ့ကိုယောက်ျားကိုမိမနဲ့လည်းပေးစားအချောင်းနဲ့လည်းပေးစားအခုလည်းကြောင်းဝင်တဲ့အထီကိုလာပြီးတော့ငါ့ကိုဒုက္ခပေးတယ်မမကြီးရှိမှာငါမမကြီးကျွန်တော်အားနာတယ်ရပါတယ်မမဒီမှာမတောင်းစီငါနဲ့မမကြီးဘာမှမဖြစ်ဘူးငါတို့အလွတ်လုံးတယ်မင်းကွာပေါက်ကြရသူနဲ့ပေးစားတယ်ငါရှက်သူနားရပြောကြတာပဲတော့ဘာသူများပြောလဲမင်းရှုံရသလားငါဒီမမကြီးနဲ့ငါဘယ်လိုသွားပြငါရှက်တယ်တော်တော်ကြပါတော့မမကြီးတမ်းမှမှာလေတော်ပြီမင်းတို့မင်းကမျိုးငါကွာမယ်ငါကွာမယ်ကွာမယ်တော်ပြီငါမပေါက်တော့ဘယ်နဲ့အပေါက်လို့မဖြစ်တော့ငါတို့အရှိတာပဲစိတ်ကိုထိတော်ပြီမမကြီးကျွန်တော်ဒီမင်းမတိခါလာများပြီကျွန်တော်များပြီဒီတစ်ခါတော့မင်းတို့ငါကွာမယ်ခါတဲ့မင်းကငါကွာဒီကမင်းတို့ငါကွာငါမပေါက်ဘူးမင်းတို့ငါမပေါက်ဘူးကွာစိတ်ကိုထင်းကြပါမမကြီးကြားမပေါက်ဘူးကျော်တော်ပြီဒီမင်းမကျွန်တော်တင်းလာတယ်ကျွန်တော်မပေါက်ဘူးကွာဘယ်လိုဖြစ်လာဆိုင်ပါ့ဗျာကျွတ်တူလေကိုယ့်လူကိုလိုရတယ်ဟုတ်ကြည့်ခင်ဗျားတို့လင်မယားပြဿနာပဲရှင်းနေတာဒီတခါနောက်ဆုံးပဲဗျာနောက်ကိုရှင်းစရာမလိုကျွန်တော်တော့ပြတ်ပြီခက်တာပဲဗျာခင်ဗျားတို့လင်မယားပြဿနာကိုကျွန်တော်ဘယ်လိုရှင်းရမလဲအခုကလူကြီးတွေရတယ်မြို့နယ်အစီအစဉ်ကိုသွားနေကြတယ်မရှိလေရှိတဲ့လူနယ်ဒီကိစ္စရှင်းလိုက်ရကျွန်တော်တော့ပြတ်ပြီဟိုတခါကျွန်တော်မပြတ်တာအခုကျွန်တော်ပြတ်ပြီဘယ်နဲ့ဗျာတိတ်ခါတရားနားမလဲမိမကျုပ်မျက်နှာထဲငွေမျက်နှာကိုပို့ကြည့်တယ်မိမကျွန်တော်ရှက်တယ်ဗျရှင်ရလေကျမတောင်းမှန်ပါတယ်လို့ပြောပြီးပြီဟောတောင်းမှန်တဲ့လူကနောက်တစ်ခါမှားဖို့အစင်းနဲ့ငါဘဝမှာအလွယ်တကူမှားပါတယ်လို့ပြောတဲ့လူမျိုးမှားပြီးတောင်းမှန်တဲ့လူမျိုးငါမျိုးဘာကြဲအဲ့ဒါကြည့်လို့ကြည့်ချက်ပြီးတော့ပြောပြကြပါဦးဟုတ်ပါတယ်ကိုကောင်ကောင်ပဲပြဿနာဆိုတာမျိုးကညှိနေနေလုပ်လိုက်ရင်ပြည်လေတိုးတတ်တာမျိုးဟာဥက္ကဋ္ဌကျွန်တော်တရားမဟုတ်နဲ့ဗျာကွာဖို့သာလုပ်တာတော်ခက်တယ်တော်ခက်တယ်ကျွန်တော်တို့ဘယ်လိုဆုံးဖြတ်မှာမသိဘူးဗျာခင်ဗျားလည်းတစ်ဖက်သားကြီးပဲပြောနေမကြာကင်မရာစေဟဲ့ပါပြောချင်တယ်ကျွန်မဘာမှမပြောချင်တော့ပါဘူးရှင်လေအပေါ်မှာချစ်မိလို့ဖြစ်ရတဲ့အမှားတဝန်တိုစိတ်ကြောင့်ဖြစ်ရတဲ့အမှားပါဦးလေးတို့စဉ်းစားကြည့်ပြီကျွန်မတို့မိန်းမသားတွေကမဟုတ်တော့ဝေစားနိုင်တော့ဘူးမင်းတို့ဘယ်သူမှမဟုတ်ကိုဝေမကြည့်ခိုင်းဘူးနော်အဲ့ဒီတိတ်ခါတရားနဲ့ပတ်သက်လို့ကတော့ငါအဆုံးထင်ဖို့မခံဘူးမပါဘူးလေတို့ရဲ့ကျမတို့ဖောက်ပြန်တယ်လို့လည်းမပြောရပါဘူးကျမအထင်မှားမိတာလို့ပဲပြောတာပါအဲ့ဒါပြောမရဘူးမင်းကအတန်တန်ပြောတယ်မင်းကအတန်တန်ပြောတယ်မပြောပါနဲ့မပြောပါနဲ့ဒီမိမကြီးကဘယ်တော့အားနာကြောက်လဲဒီပတ်သားကိစ္စပဲသွားသွားပြောတယ်ငါအခုအဲ့မိမကြီးမျက်နှာဘယ်လိုသွားပြလဲဟာကိုလေးတို့စဉ်းစားကြည့်ဒီနော်ငွေတသိန်းဆိုတာလေကျမတို့ကိုကျမတို့ဘဝမှာလေအိမ်မက်တာမဟုတ်ပဲဘူးအခုဟာငွေ12သိန်းခွဲဆိုတဲ့ပမာဏကျမတို့ယူတော့ယူသွားနိုင်ပါလေရှင်အဲ့ဒါလေးပြောပြီးတော့ဖြစ်နေတာအဲ့ဒါဒါကပုတ်တာဗောဟာဘာဟုတ်တာဗောโอเคอ่ะบ่าวตั้วทอกกันนี่บ่าวหุ่นล่ะดิ12ตังค์กว่าแล้วเนี่ยดีงวยเจ้ประมาณนั้นแล้วเนี่ยจนเราหลุนยอกไอ้กုံเต็กขาบ่าวะล้วยเนี่ยท้วยกันโหลขึ้นตัวทวีกันแล้วท้วยเสียล่ะเปาะแกโอเคล่ะเปาะฮะดีรู้แล้วไม่หอบกูอ่ะด่าหลุนงวยกิษาเลยอ่ะเอ้ยแกจะให้กูอ่ะไอ้นี่ล้มมาจ้ะมาเปาะมาสุมาผิดตัวไปแล้วบ่าวกูนี่เองตุ๊คั่วกันแล้วไหนรู้สวยแล้วจม้าบ่าวเนี่ยจม้ากลับมาเว้ยตุ๊กลาวเป้มามาบาริเป้มามาจม้าคว่ําหล่นနိုင်เลยแม้อะกูจม้าตีตะคานี้มาหรอตุ๊กคว่ําหล่นနိုင်หูสวยเนาะมาตัดไหนมาอูရှင်จม้าเลยจม้าสตาไม่ตัดปุปัญญาไม่ตัดปุแต่แม้จม้าฉิดตัดเลยตะมวยโตดับไปตุ๊กบ้งโนปิดแค่ประเสริฐอูเนาะจม้าตุ๊กบ้งยังไหนมาอูมิ้งมากองปั้นปั้นตะป่วยปั้นสวยไอ้ไอ้มีบาดิมาเกเรไอ้ไอ้ซ้อมมาเกเรไอ้ไอ้จม้าบอกว่ามาตูเดียวเต็มแล้วจม้าน้องไอ้น้องเลยไม่อยู่หรอกตูตะโพจ๋ากวนไปเลยมาแล้วอูนี่โดเองจม้าว่าจม้าล่ะชื่อบาสิတော့ตูใส่ช้าน่ะแล้วลุกไปเลยมาแล้วจม้าတော့บวชเดชะแล้วตูใส่ช้าน่ะพี่สิบาเกชินะใต้ไม่ชื่อครับก็แล้วลิงก้าเมียก็เป็ดจักดีสุรุษีเนาะพิสิกันมาเปียအကုန်လုံးပေးလိုက်ဗျာမယူတော့ဘာပေါ့ရှင်စာရေးစပွဲလေးတော့ရှင်ယူသွားလိုက်ပါကျွန်မဝယ်ပေးတာမတည့်ရဘူးပြီးရောကျွန်တော်ကတော့မရဘူးဒီကြီးကြီးရတော့
ကျွန်တော်စဉ်းစားထားတာပေါ့ဗျာဒီပြဿနာစတက်ပြီဆိုတော့ငငယ်မလေးရတော့ငယ်သေးတော့သူ့အမိနဲ့ကျွန်တော်ထားတယ်တတိကောင်ကိုခေါ်သွားအားလောက်မဲရပါလေထိုက်သွားလိုက်ပါတာရေငါသားအမိနဲ့နေစေးရမှာဘယ်လောက်မဲရပါလေထိုက်သွားလိုက်ပါအဖေနဲ့လိုက်အဖေရှိပြောနားထောင်ငါသားအဖေနဲ့လိုက်ခဲ့ငါသားကိုကြောင်းပြီးထားကောင်းထားပြီးမင်းအင်္ဂလိပ်စာသင်ပြီးမင်းလူချင်းနဲ့အဝေးစားပါနဲ့အကုန်လုံးကစားတယ်အကုန်လ
ုမေလည်းလေဟောလိုက်သွားပါလို့ပြောနေရဲ့ဟဲ့လိုက်သွားပါဆိုလိုက်ဦးမင်းလိုက်မလားမလိုက်ဘူးလားလိုက်ဦးဟမ်လိုက်မလားမလိုက်ဘူးလားခေကောလိုက်တော့ပါသားရေလိုက်ခဲ့ကွာလဲဟာငါဒုက္ခရောက်ပြီဘောကွာကလေးညောင်ရှိတာမင်းကနှစ်ယောက်သုံးသူစီမှန်နေငါကဘာမှမရှိတယောက်တည်းနေရတော့မှာဘောကွာမမင်းကလေးချင်းကမင်းကလေးချင်းညယောက်ျားလေးချင်းယောက်ျားလေးညမင်းငါလေးလိုက်ခဲဆိုလဲဦးတော့ပါဟာမလဲငါတယောက်တည်းဘောကွာမင်းကလည်းငါ့ကိုမတနာတော့ဘူးလားမင်းငါလည်းလိုက်ခဲလဲဦးမေလေးခဲလိုက်ခဲဆိုကွာလဲဦးမတော်မင်းပြောဩပြောနေရပဲတော့ရမှမရတဲ့ကိစ္စကြီးကိုတော်ရလဲကြမင်းကနောက်ဆုံးမင်းမင်းငါနဲ့လိုက်မလားလိုက်လဲဦးတကယ်လိုက်လေတကယ်လားတကယ်ကဲအဲ့ဒါဆိုရင်ကျွန်တော်လည်းမတောင်းနဲ့ပဲနေတော့ဟုတ်ကဲ့ကောရှင်းတကယ်ပြောတာနော်ဦးလေးတို့ကြားတယ်နော်ကိုကောကကျွန်တော်လည်းနေတော့ပဲလေတကယ်ပြောတော့ဟာဘယ်တော့မှဘာပြောလဲတော်လေခုနပဲပြောတဲ့လိစ္ဆာမဲ့သွားရတော့ဆက်ကြည့်ပြောကြလေကျွန်မလည်းနေတော့မယ်လို့တော်ပြောကြလေဟာမိပါဘူးငါမေးကြောင်းဆိုငါပြောတာကဒီကလေးတွေခေါ်လို့မရတဲ့အတွက်ငါတယောက်တည်းဖြစ်နေ။အဲ့ဒါကြောင့်ငါမတ်တောင်းနေနေပြီ။ဒါပြောတာ။ကျွန်တော်ပြောတာမှားလား။ဟောတော်ကလည်းတော့ပြန်ပြီးနော်။ဟုတ်ကဲ့။ကဲမင်းပြန်ပြီးနော်။ဒီရယ်စရယ်ဆို။အဲတော်ပြီ။ဒါပဲ။